ܓܫܩܢ̈ܐ ܚܒܝܒ̈ܐ ܘܫܡܥܢ̈ܐ ܕܙܘܠܓܘ ܪܕܝܘ ܡܢ ܟܠ ܕܘܟܐ ܕܝܬܘܢ ܓܫܘܩܐ ܐܠܢ، ܝܘܡܘܟܘܢ ܒܪܝܟܐ ܘܪܡܫܘܟܘܢ ܒܪܝܟܐ. ܒܚܕܝܐ ܝܘܢ ܪܒܐ ܪܒܐ ܝܗܒܝܬܘܢ ܠܝ ܦܣܣܐ ܣܒܒ ܚܕܘܬܐ ܝܠܗ ܩܬܝ ܕܐܬܝܢ ܐܕܝܘܡ ܝܘܡܐ ܘܥܒܕܢ ܬܦܩܬܐ ܥܡ ܡܠܦܢܝ. ܚܕܘܬܐ ܓܘܪܬܐ ܪܒܐ ܕܐܬܝܢ ܚܕܐ ܓܗܐ ܐܚܪܬܐ ܥܡ ܡܠܦܢܐ ܕܝܝ ܘܥܒܕܢ ܬܦܩܬܐ ܥܡܗ. ܘܡܕܥܢܘܟܘܢ ܒܘܫ ܙܘܕܐ، ܕܫܢ̈ܐ ܡܢ ܩܕܡ ܗܕܝܐ ܐܝܡܢ ܗܘܐ ܓܘ ܝܘܪܕܢܢ ܒܚܝܐ ܐܝܟ ܬܘܬܒ̈ܐ ܝܢ migrants ܬܡܐ ܒܣܦܪܐ، ܕܡܛܚ ܠܐܬܪ̈ܘܬܐ ܦܪ̈ܝܫܐ، ܐܚܢܢ ܠܐܟܐ ܓܘ ܐܘܣܬܪܠܝܐ ܘܪܒܝܢ ܓܘ ܣܘܝܕܢ ܘܪܒܝܢ ܐܚܪܢܐ ܒܟܠ ܐܝܩܪܐ ܕܐܝܟܐ ܕܐܬܪ̈ܘܬܐ ܕܒܣܦܪܐ ܝܗܘܐ. ܡܢ ܩܕܡ ܡܕܥܢܘܟܘܢ ܒܘܫ ܙܘܕܐ ܕܡܢܝ ܝܠܗ ܡܠܦܢܢ ܝܢ ܡܠܦܢܐ ܡܘܫܐ ܕܘܝܕ، ܐܝܡܢ ܚܕ ܥܠܝܡܐ ܗܘܐ ܝܬܝܒܐ ܘܒܝܠܦܐ ܥܠ ܐܠܦ ܒܝܬ ܘܓܪܡܛܝܩܝ ܘܬܘܪܘܣ ܡܡܠܠܐ، ܝܠܗ ܪܒܐ ܨܦܝܝ. ܐܝܡܢ ܗܘ ܡܢܕܝ ܥܓܒܢܐ ܒܬ ܗܘܐ، ܐܝܡܢ ܥܒܪ ܐܠܗ ܚܕ ܡܠܦܢܐ ܘܫܩܠ ܥܠ ܩܢܝܐ ܘܟܬܒ ܥܠ ܠܘܚܐ ܝܘܠܦܢ ܢܦܫܐ. ܗܝ ܥܕܢܐ ܪܓܫ ܠܝ ܩܕ ܐܢܐ ܝܘܠܦܢܝ ܕܠܫܢܐ ܐܬܘܪܝܐ ܠܐ ܝܠܗ ܒܠܚܘܕ ܐܠܦ ܒܝܬ، ܐܠܐ ܡܠܘܐܐ ܐܚܪܢܐ، ܡܟܠܗ ܠܫܢ̈ܐ، ܝܥܢܝ ܠܫܢ̈ܐ ܐܚܪܢܐ ܡܨܚ ܝܠܦܬ ܟܠ ܡܢܕܝܢ̈ܐ، ܠܐ ܝܠܗ ܐܚܟܝ ܕܝܠܦܬ ܗܘܐ ܐܠܦ ܒܝܬ. ܐܗܐ ܚܙܘܐ ܐܦ ܠܗ ܥܕܢܐ ܠܐ ܡܢܫܢ ܘܡܘܚܒ ܠܝ ܫܘܬܦܢ ܥܡܘܟܘܢ ܘܥܡ ܪܒܝ ܡܢ ܩܕܡ ܫܪܢ ܐܗܐ ܬܦܩܬܐ. ܪܒܝ ܡܘܫܐ ܕܘܝܕ، ܪܒܐ ܒܫܝܢܐ ܝܬܘܢ ܫܘܬܘܦܐ ܥܡܢ ܡܢ ܣܘܝܕܢ، ܘܐܚܢܢ ܠܐܟܐ ܓܘ ܣܝܕܢܝ ܐܘܣܬܪܠܝܐ، ܒܫܝܢܐ ܥܠܝܢ ܓܘ ܚܘܪܙܐ ܕܙܘܠܓܘ ܪܕܝܘ ܘܙܘܠܓܘ TV. ܒܫܝܢܐ ܚܒܝܒܐ ܥܡܢܘܐܝܠ، ܐܝܬ ܠܝ ܐܝܩܪܐ ܬܦܩܬܐ ܒܝܘܟܘܢ ܘܚܕܘܬܐ. ܬܘܕܝ ܪܒܝ، ܘܒܟܪܝܘܬܐ ܚܕ ܫܘܥܝܬܐ ܕܡܕܥܢ ܡܢܝ ܝܠܗ ܐܪܚܐ ܕܐܝܩܪܐ ܕܝܢ، ܚܕ ܫܘܥܝܬܐ ܡܠܝܬܐ ܘܡܘܛܥܢܬܐ ܒܒܟܟܪ̈ܐ ܘܦܘܠܚܢ̈ܐ ܛܒ̈ܐ. ܟܬܝܒܬܐ ܡܘܠܚܡܬܐ ܒܝܕ ܟܬܒܐ ܐܕܝܣܘܢ ܗܝܕܘ ܓܘ ܡܢ ܫܘܦܐ ܕankawa.com. ܒܟܝܕܘܟܘܢ ܕܐܙܠܝܬܘܢ ܬܡܐ، ܐܠܐ ܝܗܒܝܬܘܢ ܠܝ ܦܣܣܐ ܒܟܪܝܘܬܐ ܩܪܢܘܟܘܢ ܚܕܟܡܐ ܡܢ ܕܐܢܝ ܢܘܩܙ̈ܐ ܩܕ ܝܕܥܚ ܡܢܝ ܝܠܗ ܐܪܚܐ ܕܐܝܩܪܐ ܕܝܢ. ܒܪܝܐ ܝܠܗ ܒܫܢܬܐ ܕ1958 ܓܘ ܡܕܝܢܬܐ ܕܒܓܕܕ، ܥܝܪܩ. ܚܪܬܐ ܒܢܦܩܐ ܝܠܗ ܡܢ ܡܕܪܫܬܐ ܥܠܝܬܐ ܫܢܬܐ ܕ1980. ܒܫܩܠܐ ܝܠܗ ܕܝܦܠܘܡܐ ܓܘ designing ܝܢ ܦܨܠܬܐ ܝܢ تصميم ܫܢܬܐ ܕ1982. ܫܢܬܐ ܕ1998 ܒܩܢܝܐ ܝܠܗ ܠbachelor ܓܘ ܦܨܠܬܐ ܛܒܥܝܬܐ، ܝܥܢܝ designing ܝܢ printing. ܒܘܫ ܙܘܕܐ ܒܬ ܗܘܢ ܡܬܪܨ ܠܢ ܠܕܐ ܟܠܗ ܐܢܝ ܟܟܪ̈ܐ ܕܝܠܗ ܫܩܝܠܐ ܝܢ ܐܢܝ ܣܗܕܘܝܬ̈ܐ. ܚܪܬܐ ܓܘ ܣܝܕܢܝ ܐܘܣܬܪܠܝܐ ܝܢ ܓܘ ܐܘܣܬܪܠܝܐ ܕܝܕܥܚ ܠܗ ܝܢ ܓܘ ܕܘܢܝܐ، ܒܩܢܝܐ ܝܠܗ ܠmaster ܓܘ art ܝܢ ماجستير ܒܠܫܢܐ ܥܪܒܝܐ ܓܘ ܦܨܠܬܐ ܛܒܥܝܬܐ. ܫܢܬܐ 2000، ܡܨܚ ܩܪܚ ܠܗ ܕܪܓܐ ܕܬܪܝ ܝܢ ܡܫܩܠܐ ܬܪܝ، level 2. ܗܠ ܗܕܟ ܙܐ ܫܢܬܐ 2013 ܒܫܩܠܐ ܝܠܗ ܕܝܦܠܘܡܐ ܓܘ ܠܫܢܐ ܐܪܡܝܐ ܘܣܘܪܝܝܐ ܡܢ ܒܝܬ ܨܘܒܐ ܕܐܘܦܣܠܐ ܓܘ، ܗܡܘܢܐ ܝܘܢ ܓܘ ܣܘܝܕܢ. ܣܘܝܕܢ ܝܠܗ ܪܒܝ ܝܢ ܓܘ ܣܦܝܢ؟ ܣܘܝܕܢ. ܓܘ ܣܘܝܕܢ. ܗܠ ܗܕܟ ܙܐ ܚܕ ܕܪܝܐ ܫܘܥܝܬܐ ܡܢ ܦܘܠܚܢܐ، ܐܝܡܢ ܕܝܗܘܐ ܒܥܕܢܐ ܕܥܠܝܡܘܬܗ، ܒܥܕܢܐ ܕܓܘ ܥܝܪܩ، ܓܘ ܟܠܗ ܐܬܪ̈ܘܬܐ، ܡܢ ܦܘܠܚܢ̈ܐ، ܡܢ ܓܘ ܝܘܕܥܐ، ܡܢ ܡܠܦܢܐ ܕܠܫܢܐ ܐܬܘܪܝܐ. It is a very long and rich with activities and achievements. ܪܒܐ ܡܢ ܥܒܕܘܝܬ̈ܐ ܘܚܠܡܬ̈ܐ ܦܪ̈ܝܫܐ ܦܪ̈ܝܫܐ ܥܒܝܕܐ ܝܠܗ. ܘܐܕܝܘܡ ܝܘܡܐ ܚܕܘܬܐ ܝܠܗ ܩܬܝ. I'm very happy. ܘܒܚܕܝܐ ܝܘܢ ܟܠ ܐܝܩܪܐ ܪܒܝ، ܚܕ ܡܢ ܝܠܘܦ̈ܐ ܕܝܘܟ ܪܒܝ ܐܕܝܘܡ ܝܘܡܐ ܒܚܕܝܐ ܝܘܢ ܕܝܠܗ ܒܬܦܩܐ ܥܡܘܟ. ܘܐܢܐ ܝܘܢ ܟܠ ܚܕܘܬܐ ܡܢܕܪܫ ܛܒܐ، ܐܢ ܗܘܝ ܗܘܐ ܒܙܘܙ̈ܐ ܛܒܐ ܕܙܒܢܚ ܗܘܐ ܠܗܘܢ ܐܢܝ ܝܘܡܢ̈ܐ ܕܐܬܚ ܗܘܐ ܩܡܝܬܘܟܘܢ ܘܡܠܦܝܬܘܢ ܗܘܐ ܠܢ ܡܢܕܪܫ ܒܩܢܝܐ. So lucky ܝܬܘܢ، you are very lucky whoever is learning now and learning from ܪܒܝ ܡܘܫܐ. ܪܒܝ ܦܩܕܘܢ، ܩܕܡܝܬܐ ܒܫܝܢܐ ܒܝܘܟܘܢ ܝܬܘܢ ܓܘ ܙܝܠܓܘ راديو، ܒܚܙܝܐ ܝܬܘܢ، ܒܬ ܥܒܕܚ ܠܗ ܪܒܐ ܒܦܫܝܛܘܬܐ ܘܒܩܪܚ ܪܒܐ، ܐܝܬ ܠܝ ܒܘܩܪ̈ܐ ܕܒܩܪܚ ܠܗܘܢ ܦܪܝܫܐܝܬ ܓܘ ܕܐܗܐ ܡܠܘܐܐ. So ܩܕܡܝܬܐ ܒܫܝܢܐ ܒܝܘܟܘܢ ܘܬܗܢܝܬܢ ܪܒܐ، ܝܢ ܪܒܐ ܪܘܝܩܐ، ܩܢܝܬܘܟܘܢ ܠܕܐܗܐ ܛܟܣܐ، ܝܢ ܠܕܐܗܐ ܡܚܠܝܬܐ ܩܪܛܝܣܐ ܥܠܝܐ ܕPhD. ܡܕܥܝܡܘܢ ܠܢ ܫܩܠ ܠܘܟܘܢ ܩܪܛܝܣܐ ܓܘ ܕPhD ܓܘ ܦܨܠܬܐ ܕܛܟܣܐ ܕܡܠܦܬܐ ܕܠܫܢܐ ܐܬܘܪܝܐ ܫܩܝܠܐ ܡܢ ܡܕܝܢܝܘܬܐ ܐܫܘܪܝܬܐ. ܗܩܝ ܠܢ ܒܘܫ ܙܘܕܐ ܪܒܝ ܒܣ ܕܝܗ. ܒܫܝܢܐ ܘܐܝܩܪܐ ܥܙܝܙܐ ܐܚܘܢܐ ܥܡܢܘܐܝܠ، ܪܒܝ ܥܡܢܘܐܝܠ. ܐܝܩܪܐ ܪܒܝ، ܡܬ ܪܒܝ. ܐܚܢܢ، ܘܚܕܘܬܐ ܝܠܗ ܓܘ ܕܐܟܝ ܬܦܩܐ ܓܘ ܝܘܕܥܐ ܕܙܠܓܐ، ܘܚܘܒܝ ܘܐܝܩܪܝ ܩܐ ܟܠܝܗܝ ܫܡܘܥ̈ܐ ܘܚܙܝܢ̈ܐ ܕܐܗܐ ܝܘܕܥܐ. ܬܘܕܝ ܪܒܝ، ܝܕܥܚ ܫܩܠܬܐ ܕܩܪܛܝܣܐ ܕPhD ܠܐ ܝܠܗ ܚܕ ܡܢܕܝ ܗܣܢܝ. ܗܩܝ ܠܢ ܐܗܐ مجال، ܐܗܐ ܓܓܠܐ ܕܝܘܠܦܢܘܟܘܢ ܪܒܝ، ܦܪܝܫܐܝܬ ܐܗܐ PhD، ܡܢ ܚܪܬܐ ܡܢ ܩܕܡ ܐܙܠܚ ܠܫܘܐܠ̈ܐ ܐܚܪ̈ܢܐ. ܦܫܩ ܠܗ ܒܘܫ ܙܘܕܐ ܩܕ ܝܕܥܚ ܠܗ ܡܘܕܝ ܝܠܗ، ܒܡܘܕܝ ܡܠܘܐܐ ܫܩܝܠܐ ܝܬܘܢ ܐܗܐ ܒܘܨܝܐ ܕܝܘܟܘܢ. ܗܠܒܬ، ܐܗܐ ܒܘܨܝܐ ܝܠܗ ܒܘܬ ܡܠܦܢܘܬܐ، ܒܘܬ ܩܪܝܬܐ، ܘܡܛܟܣܬܐ ܕܟܬܒ̈ܐ، ܝܢ ܡܬܩܢܬܐ ܕܟܬܒ̈ܐ، ܝܢ تصميم ܟܬܒ̈ܐ، ܘܗܡܣܝ ܕܐ website. ܘܪܒܝ، ܗܐ ܦܩܕܘܢ، ܒܥܝܬܘܢ ܡܟܡܠܝܬܘܢ؟ ܝܥܢܝ ܒܘܬ ܬܪܒܝܬܐ ܘܡܠܦܢܘܬܐ ܕܠܫܢܐ ܕܝܡܐ ܝܠܗ. ܘܪܒܝ ܗܠܒܬ ܒܠܫܢܐ، ܗܠܒܬ ܒܡܘܕܝ ܠܫܢܐ ܝܬܘܢ ܩܕ ܝܕܥܚ ܒܘܫ ܙܘܕܐ ܒܘܫ ܩܪܝܐ ܝܬܘܢ ܓܘ ܕܐܗܐ ܩܪܛܝܣܐ؟ ܒܘܬ ܣܘܪܬ ܘܣܘܝܕܝ، ܘܚܕ جزء ܡܢܗ ܕܝܗ ܒܘܬ ܥܪܒܝ ܝܠܗ ܘܚܕ ܒܘܬ ܐܢܓܠܝܙܝ. ܝܥܢܝ ܐܪܒܥܐ ܠܫܢ̈ܐ ܫܩܝܠܐ ܡܘܩܪܒܐ ܝܬܘܢ ܐܗܐ ܒܘܨܝܐ ܕܝܘܟ. ܐܝܬ ܓܗ ܡܢܘ̈ܬܐ ܓܘ ܕܝܗ ܓܪܓ ܒܘܬ ܐܢܓܠܝܙܝ ܥܒܕܢ ܗܘܐ ܠܗܝ، ܚܕܟܡܐ ܡܢܘ̈ܬܐ ܒܘܬ ܣܘܝܕܝ، ܘܚܕܟܡܐ ܒܘܬ ܥܪܒܝ، ܘܚܕܟܡܐ ܒܘܬ ܣܘܪܬ. ܣܒܒ ܐܘܢ ܒܘܬ ܣܘܪܬ ܝܠܗ ܠܫܢܐ ܕܝܗ. ܫܡܝܥܐ ܝܘܢ ܩܕ ܣܘܝܕܢ ܝܠܗ ܡܢ ܕܐܢܝ ܐܬܪ̈ܘܬܐ ܡܬܩܕܡܢ̈ܐ ܕܐܬܘܪ̈ܝܐ ܒܚܝܐ ܝܢܐ ܒܢܘܢ̈ܐ ܕܐܘܡܬܢ ܓܘܗ ܒܟܠܗ ܫܡܢ̈ܗ، ܘܓܘ ܡܕܪ̈ܫܝܬܐ ܥܠܝ̈ܐ ܕܫܘܠܛܢܐ ܟܐ ܡܩܪܝܬܘܢ ܠܫܢܐ ܐܬܘܪܝܐ. ܗܩܝ ܠܢ، ܗܒܠܢ ܚܕܐ ܨܘܪܬܐ ܕܐܟܝ ܝܠܗ ܡܩܪܝܬܐ ܕܠܫܢܐ ܟܣܠܘܟܘܢ ܒܓܘܓܐ ܓܘ ܡܕܪ̈ܫܝܬܐ ܥܠܝ̈ܐ ܘܫܪ̈ܘܝܐ ܘܡܨܥܝ̈ܐ. ܗܠܒܬ ܠܐܟܐ ܓܘ ܣܘܝܕ ܐܝܬ ܓܗ ܚܐܪܘܬܐ ܘܐܝܬ ܦܣܣܐ ܩܕ ܡܩܪܝ ܠܫܢܐ ܕܝܡܐ ܟܠ ܐܡܘ̈ܬܐ. ܝܥܢܝ ܠܐܟܐ ܩܐ ܛܘܦܣܐ ܐܝܬ ܓܗ ܒܘܫ ܙܘܕܐ ܡܢ 250 ܠܫܢ̈ܐ ܦܝܫܝ ܡܘܩܪܝܐ ܓܘ ܣܘܝܕ. ܒܘܬ ܗܕܟܐ ܐܝܬ ܚܐܪܘܬܐ ܩܕ ܡܠܦܚ ܠܫܢܐ ܕܝܢ، ܐܘܦ ܐܚܢܢ ܚܕ ܡܢܬܐ ܝܘܚ ܡܢ ܕܐܢܝ ܥܡ̈ܐ ܐܚܪ̈ܢܐ ܕܝܢܐ ܒܚܝܐ ܠܐܟܐ. ܘܐܚܢܢ ܝܥܢܝ ܓܘ ܟܠܗ ܣܘܝܕ ܐܝܬܠܢ ܒܘܫ ܙܘܕܐ ܡܢ 5000 ܝܠܘܦ̈ܐ ܩܪܝ ܠܫܢܐ ܕܝܡܐ، ܡܢ ܡܕܪܫܬܐ ܫܪܘܝܬܐ ܗܠ ܬܪܝܢܝܬܐ. 5000 ܥܠܝܡ̈ܐ ܘܥܠܝܡ̈ܬܐ ܟܐ ܩܪܝ ܠܫܢܐ. ܒܚܒܫܐ ܘܡܪܝܐ ܢܛܪ ܠܘܟܘܢ ܠܕܐܗܐ ܡܢܝܢܐ. ܒܚܒܫܐ، ܡܨܬ ܡܬܪܨܬ ܠܗ، ܝܥܢܝ ܡܕܥܬ ܠܗ ܡܘܙ ܒܚܒܫܐ ܗܡܙܡܢ̈ܐ ܒܠܥܙܐ ܡܕܢܚܝܐ ܘܡܥܪܒܝܐ ܝܢ ܐܚܟܝ ܡܕܢܚܝܐ؟ ܟܠܝܗܝ ܠܥܙ̈ܐ، ܟܠܝܗܝ ܠܥܙ̈ܐ. ܐܢ ܦܝܫܝ ܟܬܝܒ̈ܐ ܝܢ ܡܣܓܠܝ ܟܠܝܗܝ، ܒܘܫ ܙܘܕܐ ܡܢ 10000 ܝܢܐ. ܒܣ ܦܠܓܐ ܕܒܢܝ̈ ܥܡܢ ܟܬܝܒ̈ܐ ܝܢܐ ܠܫܢܐ ܥܪܒܝܐ ܘܠܫܢ̈ܐ ܐܚܪ̈ܢܐ ܦܪ̈ܝܫܐ. ܝܥܢܝ ܡܘ ܟܬܝܒ̈ܐ؟ ܝܥܢܝ ܥܒܝܕܐ ܝܢܐ تسجيل ܩܕ ܩܪܝ ܠܫܢ̈ܐ ܐܚܪ̈ܢܐ، ܠܐ ܠܫܢܐ ܕܝܡܐ. ܡܘܚܐ ܚܐܪܘܬܐ ܝܠܗ ܐܢܬ ܓܒܬ ܠܫܢܐ ܕܝܡܘܟ ܩܕ ܩܪܬ ܠܗ. ܦܦܠܓܐ ܕܒܢܝ̈ ܥܡܢ ܕܝܢܐ ܐܬܝܐ ܡܢ ܣܘܪܝܐ، ܡܢ ܥܝܪܩ، ܡܢ ܠܒܢܢ، ܡܢ ܐܝܪܢ، ܟܠܝܗܝ ܚܕܟܡܐ ܒܩܪܝܐ ܝܢܐ ܝܢ عربي، ܝܢ فارسي، ܝܢ ܠܫܢ̈ܐ ܐܚܪ̈ܢܐ ܦܪ̈ܝܫܐ. ܪܒܝ، ܩܪܝܬܘܟܘܢ ܒܟܐ ܚܒܫܐ ܡܢ ܣܕܪܐ ܩܕܡܝܐ ܗܠ ܣܕܪܐ ܕ6، ܘܡܢ 6 ܗܠ ܣܕܪܐ ܕ12؟ 12، ܗܐ. ܝܥܢܝ ܒܟܠܗ، ܝܥܢܝ، ܝܥܢܝ ܥܠܝܡܐ ܟܐ ܩܪܐ، ܝܥܢܝ ܥܠܝܡܐ ܥܠܝܡܬܐ ܟܐ، ܝܥܢܝ ܝܠܘܦܐ ܘܝܠܘܦܬܐ ܟܐ ܩܪܝ 12 ܫܢ̈ܐ ܠܫܢܐ ܐܬܘܪܝܐ؟ ܐܡܝܢ، 12 ܫܢ̈ܐ. ܝܥܢܝ ܡܕܪܫܬܐ ܫܪܘܝܬܐ ܘܡܨܥܝܬܐ ܘܬܪܝܢܝܬܐ. ܒܥܝܢ ܐܡܪܢ ܩܬܘܟܘܢ، ܚܝܝܬܘܢ ܠܕܐܗܐ ܥܒܕܘܬܐ، ܘܐܢܬ ܡܨܬ ܗܩܝܬܘܢ ܠܢ ܕܐܟܝ ܝܬܘܢ ܫܘܬܐܣܐ، ܝܗܒܝܬܘܢ ܚܕ ܣܒܒ ܪܒܐ ܐܢܢܩܝܬܐ ܝܠܗ، ܕܐܟܝ ܝܬܘܢ ܫܘܬܐܣܐ ܡܠܦܬܐ ܕܠܫܢܐ ܐܬܘܪܝܐ ܓܘ ܣܘܝܕܢ؟ ܐܝܐ ܗܪ ܐܝܬ ܓܗ ܦܣܣܐ، ܝܥܢܝ قانون ܝܠܗ، ܟܠ ܚܕ ܦܪܨܘܦܐ ܐܝܬ ܠܗ، ܝܥܢܝ ܚܐܪܘܬܐ ܩܕ ܡܨܐ ܝܠܦ ܠܫܢܐ ܕܝܗ. ܘܬܪܒܝܬܐ ܕܣܘܝܕܝ̈ܐ، ܝܥܢܝ ܡܫܪܪܬܐ ܕܘܙܝܪܘܬܐ ܕܣܘܝܕܝ̈ܐ، ܝܗܒܠܬܐ ܝܠܗ ܦܣܣܐ ܩܐ ܟܠܗ ܐܡܘ̈ܬܐ ܕܗܘܝܬ ܠܗܝ ܠܫܢܐ. ܦܐܘܦ ܐܚܢܢ ܠܫܢܐ ܕܝܢ ܣܕܝܪܐ ܝܠܗ ܓܘ ܕܐܢܝ ܠܫܢ̈ܐ، ܘܐܝܬܠܢ ܡܠܦܢ̈ܐ ܓܘ ܟܠ ܡܕܝܢܬܐ ܐܝܬܠܢ ܒܘܫ ܙܘܕܐ ܡܢ، ܝܥܢܝ ܐܝ ܡܕܝܢܬܐ ܒܘܫ ܒܨܘܪܬܐ ܕܝܠܗ ܡܕܝܢܬܐ ܕܝܢ ܐܝܬܠܢ ܫܒܥܐ ܡܠܦܢ̈ܐ. ܓܘ ܡܕܝܢܬ̈ܐ ܐܚܪ̈ܢܐ ܐܝܬ 10، ܐܝܬ 20، ܠܦܘܬ ܒܢܝ̈ ܥܡܢ ܕܝܢܐ ܥܡܪ̈ܢܐ ܓܘ ܕܗܝ ܡܕܝܢܬܐ. ܝܥܢܝ ܩܕ ܓܘ ܣܬܘܟܗܘܠܡ، ܦܩܕܘܢ ܪܒܝ. ܓܘ ܣܬܘܟܗܘܠܡ، ܝܘܬܒܘܪܝ، ܬܡܐ ܒܘܫ ܐܝܬ ܓܗ ܡܠܦܢ̈ܐ ܪܒܐ ܡܢ ܡܕܝܢܬܐ ܕܝܢ، ܡܢ ܕܐܢܝ ܡܕܝܢܬ̈ܐ ܙܥܘܪ̈ܐ. ܪܒܝ، curriculum ܕܝܘܟܘܢ ܝܢ ܛܟܣܐ ܝܠܗ ܟܠ ܚܕ ܒܟܝܦܗ ܡܩܪܝܬܘܢ ܝܢ ܐܝܬܠܘܟܘܢ ܛܟܣܐ ܕܡܠܦܬܐ ܐܩܕܝܡܝܐ؟ ܗܠܒܬ ܐܝܬܠܢ ܪ̈ܒܝܐ ܥܒܝܕܐ ܝܢܐ ܟܬܒ̈ܐ ܘܩܐ ܡܠܦܬܐ ܕܐܘܐ، ܒܣ ܥܒܝܕܐ ܚܘܝܘܬܐ ܡܘ ܡܩܪܚ ܠܗ. ܘܟܠ ܪܒܝ ܚܐܪܐ ܝܠܗ، ܣܒܒ ܐܟܐ، ܝܥܢܝ ܐܟܐ ܪܒܐ ܐܝܬ ܚܐܪܘܬܐ ܩܕ ܐܢܬ ܡܓܒܬ ܠܗ ܚܘܪܙܐ ܕܝܘܟ ܘܡܩܪܬ ܠܗ ܩܐ ܝܠܘܦ̈ܐ ܕܝܘܟ. ܘܒܚܙܬ ܐܝܢܝ ܐܘܪܚܐ ܒܘܫ ܦܫܝܛܬܐ ܘܣܢܝ ܩܕ ܡܡܛܬ ܠܗ ܐܓܪܬܐ ܕܝܘܟ ܩܐ ܝܠܘܦܐ. ܦܒܘܬ ܗܕܟܐ ܟܠ ܡܠܦܢܐ ܐܝܬ ܠܗ ܡܠܘܐܐ ܕܝܗ ܕܡܨܐ ܡܩܪܒ ܠܗ ܩܐ ܝܠܘܦ̈ܐ ܕܝܗ. ܝܥܢܝ ܦܪܡܘܝܢ ܡܢ ܦܫܩܬܘܟ ܪܒܝ ܩܕ ܠܝܬܠܘܟܘܢ ܛܟܣܐ ܕܘܙܝܪܘܬܐ ܕܬܪܒܝܬܐ ܝܢ ܡܠܦܬܐ ܝܢ ܕܝܘܠܦܢܐ ܡܘܬܒܬܐ ܝܠܗ ܩܬܘܟܘܢ ܐܡܝܪܬܐ ܝܠܗ ܐܘܐ ܛܟܣܐ ܝܠܗ ܩܐ ܠܫܢܐ ܐܬܘܪܝܐ ܒܚܒܫܐ ܩܐ ܟܠܗ، ܝܥܢܝ ܟܠܗ ܫܢ̈ܐ ܘܟܠܗ ܡܕܪ̈ܫܝܬܐ ܒܡܩܪܝ ܐܗܐ ܛܟܣܐ ܘܐܗܐ lesson plan ܘܟܠܗ ܐܣܟܝܡ̈ܐ ܘܐܘܪ̈ܚܬܐ ܕܡܠܦܬܐ ܠܐ ܝܢܐ ܡܚܘܝܕܐ ܡܐܟ ܕܡܘܕܟܪܘܟܘܢ، ܝܥܢܝ ܠܝܬܠܘܟܘܢ ܟܬܒܢ̈ܐ ܡܚܘܝܕܐ، ܟܠ ܚܕ، ܟܠ ܪܒܝ ܐܝܟ ܕܝ ܚܙܐ ܠܗ ܠܚܡܬܐ ܝܠܗ. ܗܕܟ ܝܬܘܢ ܡܕܘܥܐ؟ ܝܥܢܝ plan ܐܝܬ ܓܗ ܩܐ ܟܠܝܗܝ ܕܪ̈ܫܐ. ܘܒܣ، ܝܥܢܝ ܡܠܦܬܐ ܕܕܪܫܐ، ܝܥܢܝ ܕܪܫܐ، ܐܘܢ ܒܟܝܦܐ ܕܪܒܝ ܝܠܗ. ܠܕܐܝܡܝ niveau، ܠܕܐܝܡܝ مستوى، ܠܕܐܝܡܝ ܫܘܝܘܬܐ، ܡܨܐ ܡܩܪܐ ܝܠܘܦ̈ܐ ܕܝܗ. ܘܐܟܐ ܐܘܦ ܓܘ ܕܪ̈ܫܐ ܐܚܪ̈ܢܐ ܕܣܘܝܕܝܐ ܙܐ ܟܢ ܠܝܬ ܓܗ، ܐܝܬ ܚܐܪܘܬܐ ܟܠ ܡܠܦܢܐ، ܟܠ ܡܕܪܫܬܐ ܕܫܩܠܐ ܚܕ ܚܘܪܙܐ ܘܡܩܪܐ ܒܝܗ ܕܝܗ. ܣܒܒ ܪܒܐ ܐܝܬ ܚܐܪܘܬܐ ܩܐ ܡܓܒܝܬܐ ܕܚܘܪܙܐ ܩܐ ܡܠܦܬܐ ܓܘ ܡܕܪ̈ܫܝܬܐ ܣܘܝܕܝܐ. ܦܒܘܬ ܗܕܟܐ ܐܘܦ ܐܚܢܢ ܚܕ ܡܢܬܐ ܝܘܚ ܡܢ ܘܙܝܪܘܬܐ ܕܬܪܒܝܐ ܩܕ ܡܓܒܚ ܐܝܡܝ ܚܘܪܙܐ ܒܨܦܝܝ ܝܠܗ ܩܐ ܝܠܘܦ̈ܐ ܕܝܢ. ܝܥܢܝ ܡܕܒܩܐ ܩܐ ܛܘܦܣܐ ܒܥܪܒܝܐ ܘܐܡܘܬ̈ܐ ܐܚܪ̈ܢܐ، ܐܝܬܠܗܘܢ ܟܬܒܐ ܕܓܢܗ، ܐܝܬ ܪܫܡܐܝܬ ܟܠܝܗܝ ܡܦܠܚܝ ܠܗ، ܝܢ ܐܘܦ ܐܢܝ ܡܐܟ ܕܝ، ܫܘܬܦܘܬܘܟܘܢ؟ ܟܠ ܡܕܝܢܬܐ ܡܩܪܐ ܐܝܟ ܕܡܚܒܐ، ܝܥܢܝ ܪܒܝ ܥܒܝܕܐ ܝܢܐ ܐܘܝܘܬܐ، ܟܠ ܡܕܝܢܬܐ ܡܘ ܟܬܒ̈ܐ ܡܨܝ ܡܩܪܝ، ܡܘ ܟܬܒ̈ܐ ܡܚܒܝ ܡܩܪܝ ܩܐ ܝܠܘܦ̈ܐ ܕܝܗܝ، ܘܗܘܝ ܐܘܝܐ ܠܕܗܝ ܡܩܪܝܬܐ ܩܕ ܫܩܠܝ ܐܢ ܟܬܒ̈ܐ ܕܝܢܐ ܒܘܫ ܨܦܝܝ ܘܡܩܪܝ ܒܝܗܝ. ܪܒܝ، ܗܠ ܗܕܝܐ ܦܘܠܚܢܘܟܘܢ ܪܒܐ ܝܠܗ ܓܘ ܫܘܥܝܬܐ ܕܦܘܠܚܢܘܟܘܢ ܝܢ ܕܚܝܘܬܘܟܘܢ، ܗܡܘܢܐ ܝܘܢ ܡܘܩܪܝܐ ܝܬܘܢ ܓܘ ܕܢܡܪܟ ܘܡܢ ܪܒܐ ܡܢ ܒܝܬ ܨܘܒ̈ܐ. ܗܩܝ ܠܢ ܗܠ ܗܫܐ، ܗܠ ܗܕܝܐ، ܟܡܐ ܡܢ ܦܘܠܚܢ̈ܐ ܘܡܘܩܪܒܐ ܝܬܘܢ ܩܐ ܒܢܝ̈ ܐܘܡܬܢ ܓܘ ܣܘܝܕܢ ܝܢ ܓܘ ܝܘܪܘܦ، ܘܗܘܝܬܐ ܝܠܗ ܠܘܬܘܟܘܢ ܗܘܝܬܐ ܝܠܗ ܚܕ ܦܪܣܬ، ܝܥܢܝ ܟܣܠܘܟܘܢ ܗܘܝܬܐ ܝܠܗ ܦܪܣܬ ܕܛܒܥܝܬܘܢ ܟܬܒ̈ܐ، ܝܢ ܗܘܝܬܘܢ ܣܝܡܢ̈ܐ، ܝܢ ܣܝܡܝܬܘܢ ܡܚܠܝܬܐ، ܣܝܘܡܘܬܐ ܥܒܕܝܬܘܢ ܟܬܒ̈ܐ ܟܬܒܝܬܘܢ؟ ܗܠܒܬ ܐܝܬ ܓܗ ܡܠܦܢ̈ܐ ܪܒܐ ܐܚܪ̈ܢܐ، ܪܒܝ ܦܘܠܘܣ ܩܐ ܛܘܦܣܐ، ܗܘ ܠܐܟܐ ܝܠܗ ܡܢ ܩܕܡ ܡܢܢ ܓܘ ܣܘܝܕ، ܪܒܝ ܡܝܟܐܝܠ ܡܡܘ، ܐܢܝ ܟܠܝܗܝ ܐܝܬ ܠܗ ܥܒܝܕܐ ܝܢܐ ܟܬܒ̈ܐ ܘܛܒܝܥܐ ܝܢܐ ܘܦܝܫܐ ܝܢܐ ܦܪܝܣܐ. ܘܐܝܬ ܡܠܦܢ̈ܐ ܐܚܪ̈ܢܐ ܒܢܝ̈ ܐܘܡܬܢ، ܠܥܙܐ ܡܥܪܒܝܐ، ܐܘܦ ܐܢܝ ܐܝܬ ܠܗܘܢ ܡܠܦܢ̈ܐ ܘܥܒܝܕܐ ܝܢܐ ܘܡܠܦܝ ܒܝܗܝ ܓܘ ܡܕܪܫܬܐ ܒܠܥܙܐ ܡܥܪܒܝܐ. ܪܒܝ، ܗܩܝ ܠܢ ܒܘܬ، ܕܥܪܚ ܡܢܕܪܫ ܠܕܐܗܐ ܡܠܘܐܐ ܕܝܬܘܢ ܫܩܝܠܗ ܐܗܐ ܣܗܕܘܬܐ ܥܠܝܬܐ. ܡܘܕܝ ܝܠܗ ܬܚܡܢܬܘܟܘܢ ܒܕܥܬܝܕ، ܡܘ ܒܥܝܬܘܢ ܘܡܩܪܒܝܬܘܢ، ܝܥܢܝ ܡܘ ܒܥܝܬܘܢ، ܡܘܕܝ ܝܢܐ ܡܢ ܕܐܢܝ ܦܘܠܚܢ̈ܐ ܝܢ ܢܝܫ̈ܐ ܛܒ̈ܐ ܕܒܥܝܬܘܢ ܥܒܕܝܬܘܢ ܘܡܩܪܒܝܬܘܢ ܓܘ ܡܠܦܬܐ ܕܠܫܢܐ ܐܬܘܪܝܐ؟ ܗܠܒܬ ܠܫܢܢ ܐܚܢܢ ܣܢܝܩܐ ܝܠܗ ܠܪܒܐ ܡܢܕܝܢ̈ܐ، ܘܠܪܒܐ ܡܢܘ̈ܬܐ، ܘܠܪܒܐ ܐܝܟ ܕܐܡܪܚ ܦܘܠܚܢܐ ܒܟܫܝܪܘܬܐ ܩܐ ܠܫܢܐ ܕܝܢ. ܦܪܒܐ ܐܝܬܠܢ ܒܨܘܪܘܬܐ ܡܢ ܡܠܘܐܐ ܩܐ ܠܫܢܐ ܕܝܢ، ܡܠܘܐܐ ܦܫܝܛܐ ܩܐ ܠܫܢܐ ܕܝܢ، ܡܠܘܐܐ ܚܕܬܐ ܩܐ ܠܫܢܐ ܕܝܢ، ܕܐܝܬ ܒܝܗ ܨܘܪܬܐ ܘܫܟܠܐ. ܣܒܒ ܐܚܢܢ ܗܕܝܐ ܒܚܝܐ ܝܘܚ ܓܘ ܚܕ ܙܒܢܐ ܝܠܗ ܕܪܐ ܕܨܘܪܬܐ، ܝܥܢܝ ܫܟܠܐ. يعني نعيش في عصر الصورة، في فضاء وبحر الصورة. ܘܝܠܘܦ̈ܐ ܟܐ ܝܠܦܝ ܒܪܚܫܐ. ܘܪܚܫܐ ܕܚܙܝܬܐ ܝܠܗ ܡܢ 75 ܗܠ 90 ܓܘ 100 ܝܠܦ ܒܪܢܫܐ ܒܘܬ ܚܙܝܬܐ. ܒܘܬ ܗܕܟܐ ܐܢܢܩܝܬܐ ܝܠܗ ܕܡܠܘܐܐ ܕܝܢ، ܟܬܒ̈ܐ ܕܝܢ، ܦܪܣܝܬܐ ܕܝܢ، ܟܠ ܡܢܕܝ ܕܥܒܕܚ ܠܗ ܩܕ ܡܡܛܚ ܠܗ ܩܐ ܐܓܪܬܐ ܩܐ ܝܠܘܦ̈ܐ ܕܝܢ، ܗܘܐ ܫܟܠܐ ܓܘ ܕܝܗ، ܩܕ ܗܘܐ ܡܦܪܡܢܐ ܘܡܡܛܝܢܐ ܘܡܪܐ ܦܝܕܐ ܩܐ ܝܠܘܦ̈ܐ ܕܝܢ. ܘܒܚܫܒܬܘܟܘܢ ܪܒܝ، ܝܥܢܝ، ܚܕ ܡܢ ܒܘܩܪ̈ܐ ܕܪܒܐ ܗܠ ܗܕܝܐ، ܝܥܢܝ، ܓܘ ܒܠܢ ܝܠܗ، ܒܚܫܒܐ ܕܡܬܒܬܐ ܕܚܕ ܛܟܣܐ ܝܢ ܟܬܒܐ، ܝܥܢܝ منهاج ܩܐ ܡܠܦܬܐ ܕܠܫܢܐ ܐܬܘܪܝܐ، ܒܚܫܒܐ ܕܝܠܗ ܦܘܠܚܢܐ، ܒܚܫܒܐ ܕܐܡܢܐ ܝܠܗ ܒܘܫ ܠܚܘܡܬܐ ܒܬ ܗܘܝܐ، ܝܢ ܡܪܐ ܕܝܘܬܪܢܐ، ܒܚܫܒܐ ܕܐܗܐ ܦܘܠܚܢܐ ܕܝܠܗ ܕܚܕ ܦܪܨܘܦܐ، ܝܢ ܝܠܗ ܚܕ ܝܗܠܐ ܡܢ ܠܫܢܢ̈ܐ ܘܪ̈ܒܝܐ ܕܟܠ ܚܕ ܡܬܒ ܘܫܘܬܦ ܓܘ ܡܬܒܬܐ ܕܟܬܒ̈ܐ. ܡܘܕܝ ܝܠܗ ܬܚܡܢܬܘܟܘܢ؟ ܦܘܠܚܢܐ ܕܚܕ ܦܪܨܘܦܐ ܝܠܗ، ܝܢ ܬܪܝ، ܝܢ ܚܕ ܝܗܠܐ ܡܢ ܠܫܢܢ̈ܐ؟ ܐܝܢ ܡܛܐ ܘܡܫܦܪ ܝܠܗ ܐܚܢܢ ܕܗܘܝ ܚܕ ܟܢܘܫܝܐ، ܚܕ ܣܝܣܪܬܐ، ܚܕ group ܩܕ ܥܒܕܝ ܐܢܝ ܚܘܪܙܐ ܩܐ ܠܫܢܐ ܕܝܢ. ܒܣ ܥܠܬܐ ܕܦܫܡܬܐ ܝܠܗ، ܐܚܢܢ ܐܝܟ ܦܪ̈ܨܘܦܐ ܡܨܝܐ ܝܘܚ ܦܠܚܚ ܢܝ، ܐܝܟ ܦܪ̈ܨܘܦܐ ܠܚܘܕܐܝܬ. ܒܣ ܐܝܟ ܟܢܘܫܝܐ ܠܐ ܝܘܚ ܡܨܝܐ ܦܠܚܚ ܚܕ ܡܢ ܕܗܘ ܐܚܪܢܐ. ܦܐ ܚܕ ܥܠܬܐ ܪܒܐ ܚܕ ܟܘܪܗܢܐ ܝܠܗ ܓܘ ܐܘܡܬܐ ܕܝܢ. ܘܥܠܬܐ ܕܦܫܡܬܐ ܝܠܗ ܐܢ ܠܐ ܝܘܚ ܡܨܝܐ ܟܦܫܐ ܠܚܕ ܢܘܩܙܐ ܩܕ ܥܒܕܚ ܠܗ ܝܢ ܬܡܡܚ ܠܗ. ܦܐ ܡܢܕܝ ܪܒܐ ܒܨܘܪܐ ܒܝܕܝ. ܣܒܒ ܓܘ ܡܕܪܣܐ ܣܘܝܕܝܐ ܠܐܟܐ، ܝܠܘܦܐ ܡܢ ܩܕܡ ܕܡܫܪܐ ܡܕܪܣܐ، ܡܠܦܝ ܠܗ ܕܐܟܝ ܦܠܚ ܚܕ ܡܢ ܕܗܘ ܐܚܪܢܐ، ܟgroup، ܟܣܝܬܐ، ܟܣܝܣܪܬܐ، ܝܗܠܐ، ܕܐܟܝ ܦܠܚܝ ܡܚܕܕܐ. ܘܗܕܝܐ ܐܘܦ ܓܘ جامعة، ܗܕܝܐ ܡܠܘܦܐ ܝܢܐ ܝܠܘܦܐ ܠܐ ܗܘܐ ܕܥܒܕ ܚܕ ܡܣܝܚܐ، ܚܕ نص، ܝܢ ܟܬܒ ܚܕ إنشاء، ܝܢ ܚܕ Aufsatz، ܐܠܐ ܗܘܝ ܬܪܝ ܡܚܕܕܐ ܝܢ ܬܠܬܐ. ܩܕ ܡܠܦܝ ܠܗ ܕܐܟܝ ܦܠܚܝ ܐܝܟ ܣܝܣܪܬܐ، ܕܐܟܝ ܦܠܚܝ ܐܝܟ group، ܕܐܟܝ ܦܠܚܝ ܐܝܟ جماعة، ܕܐܟܝ ܦܠܚܝ ܐܝܟ ܝܗܠܐ، ܡܠܘܦܐ ܠܗ ܝܢܐ. ܦܡܢ ܙܥܘܪܐ ܗܠ ܓܘܪܐ ܟܠܗ ܡܠܘܦܐ ܠܗ ܝܢܐ. ܒܣ ܐܚܢܢ ܐܬܝܚ ܡܢ ܐܬܪ̈ܘܬܐ ܦܪ̈ܝܫܐ ܓܘ ܐܬܪܐ ܕܝܢ، ܝܥܢܝ، ܐܢܐ ܕܝܢ ܪܒܐ ܓܘܪܬܐ ܝܠܗ، ܘܠܐܟܐ ܐܝܐ ܐܢܐ ܕܝܢ ܦܝܫܐ ܝܠܗ ܪܒܐ ܐܝܟ ܕܐܡܪܚ ܠܚܘܕܝܬܐ، ܝܢ انعزالية ܝܠܗ ܗܘܝܐ، ܘܦܪܫܐ ܝܘܚ ܢܝ بحيث ܠܐ ܝܘܚ ܡܨܝܐ ܩܒܠܐ ܚܕ ܗܘ ܐܚܪܢܐ. ܝܥܢܝ، ܘܩܝܬ ܠܘܟ ܒܕܗܘ ܡܪܥܐ ܝܢ ܗܘ ܘܪܝܕܐ ܡܡܪܥܢܐ ܓܘ ܡܠܘܐܐ ܕܝܢ، ܘܝܠܗ ܥܠܬܐ ܒܚܫܒܐ ܕܐܚܢܢ ܗܕܝܐ ܗܘܡܙܡ ܠܢ ܒܣ ܕܡܘܕܝ ܥܠܬܐ ܕܐܝܬܠܢ. ܐܚܬܘܟܘܢ ܐܝܟ ܡܠܦܢ̈ܐ ܘܙܘܕܐ، ܡܨܢ ܐܡܪܢ ܒܥܕܢܐ ܪܒܝ ܕܘܠܗ ܐܝܐ computer ܡܣܩܘܕܘܟ ܝܠܗ ܟܠ ܬܩܠܐ ܝܠܗ ܝܗܒܠܗ ܩܬܘܟ، ܐܝܢܐ ܚܕ ܓܓܠܐ ܕ40 ܫܢ̈ܐ ܡܨܢ ܐܡܪܢ ܙܘܕܐ ܡܢ ܡܠܦܬܐ ܕܠܫܢܐ ܐܬܘܪܝܐ ܓܘ ܥܘܡܪ̈ܢܐ، ܓܘ ܡܕܪ̈ܫܝܬܐ، ܓܘ ܫܘܬܦܘܝܬ̈ܐ، ܓܘ ܦܪܣ ܚܙܘܐ ܕܥܝܪܩ ܕܩܕܡܬܐ، ܘܫܪܟܐ ܡܢ ܥܒܕܘܝܬ̈ܐ. ܒܚܫܒܐ ܘܗܠܒܬ ܥܒܝܪܐ ܝܬܘܢ ܓܘ ܪܒܐ ܡܢ ܕܐܢܝ ܟܘܬܫ̈ܐ. ܡܘܕܝ ܝܠܗ ܚܫܒܬܘܟܘܢ ܫܪܝܬܐ ܕܐܗܐ ܩܛܪܐ؟ ܣܒܒ ܝܕܥܢ ܐܢ ܩܒܠܚ ܗܘܐ ܐܚܕܕܐ ܘܡܝܩܪܚ ܗܘܐ ܐܚܕܕܐ، ܪܒܐ ܡܢ ܟܢܘ̈ܬܐ ܠܐ ܗܘܝ ܡܚܕܝܐ ܘܚܕ ܡܢܗ ܒܬ ܗܘܝ ܗܘܐ ܠܢ ܐܬܪܐ. ܐܝܢܐ ܓܫܩܬܘܟ ܐܝܟ ܚܕ ܡܠܦܢܐ ܡܗܝܪܐ ܘܡܪܐ ܕܢܣܝܢܐ ܪܒܐ ܝܪܝܟܐ، ܘܦܪܝܫܐܝܬ ܐܕܝܘܡ ܝܘܡܐ ܒܛܥܢܐ ܝܘܬ ܝܢ ܒܫܩܠܐ ܝܘܬ ܩܢܝܐ ܝܘܬ ܠܕܐܗܐ ܕܪܓܐ ܥܠܝܐ. ܡܘܕܝ ܝܢܐ ܓܫܩܝܬܘܟܘܢ ܩܐ ܫܪܝܬܐ ܕܩܛܪܐ ܕܩܒܠܬܐ ܕܚܕ ܠܗܘ ܐܚܪܢܐ، ܘܟܡܐ ܣܢܝܩܬܐ ܝܠܗ، ܟܡܐ ܒܫܩܠܐ ܛܘܦܣܐ ܐܝܟ ܐܘܡܬܐ، ܝܢ ܡܘܕܝ ܝܠܗ ܫܪܝܬܐ ܕܝܘܟܘܢ ܕܐܟܝ ܟܠܢ ܣܗܡܐ ܙܘܕܐ ܕܒܢܝ̈ ܐܘܡܬܢ ܒܚܝܐ ܠܒܕܪ ܡܢ ܐܬܪܐ، ܐܝܡܢ ܒܬ ܝܠܦܚ ܩܒܠܬܐ ܕܚܕ ܠܗܘ ܐܚܪܢܐ، ܘܠܐ ܗܘܚ ܡܛܠܘܡܐ ܘܬܠܡܢ̈ܐ ܕܚܕ ܠܗܘ ܐܚܪܢܐ؟ ܕܗܘܝ ܠܢ ܒܘܫ ܦܪܣܬܐ. ܡܘܕܝ ܝܠܗ ܓܫܩܬܘܟ ܠܕܐܗܐ ܦܘܢܝܐ، ܝܢ ܡܘܕܝ ܝܠܗ، ܡܘܫܟܚܐ ܝܬܘܢ ܚܕ ܫܪܝܬܐ ܠܕܐܗܐ ܩܛܪܐ ܪܒܝ؟ ܗܠܒܬ ܩܛܪܐ ܟܣ ܦܪܨܘܦܐ ܝܠܗ، ܘܗܠܒܬ ܐܘܡܬܐ ܕܝܢ ܐܚܢܢ، ܝܥܢܝ، ܥܕܬܢܐܝܬ، ܝܥܢܝ، ܗܝܡܢܘܬܐ ܘܐܘܡܬܐܝܬ، ܓܪܫܐ ܠܢ ܝܠܗ ܩܕ إنه ܩܒܠܚ ܚܕ ܠܗܘ ܐܚܪܢܐ. ܘܒܥܝܚ ܠܐ ܒܥܝܚ ܐܚܢܢ ܐܝܟ ܡܗܘܡܢ̈ܐ ܝܘܚ ܗܕܡ̈ܐ ܓܘ ܚܕ ܦܓܪܐ. ܐܝܟ ܡܗܘܡܢ̈ܐ. ܘܐܘܡܬܐܝܬ ܐܘܦ ܙܐ ܝܘܚ ܗܕܡ̈ܐ ܓܘ ܓܘܫܡܐ ܕܚܕܐ ܐܘܡܬܐ. ܦܘܠܝ ܕܩܒܠܚ ܚܕ ܠܗܘ ܐܚܪܢܐ، ܠܐ ܗܘܝܐ ܥܝܢܐ ܠܐ ܩܒܠܐ ܠܗ ܩܐ ܐܕܢܐ، ܘܐܕܢܐ ܠܐ ܩܒܠܐ ܩܐ ܐܝܕܐ، ܘܐܝܕܐ ܠܐ ܩܒܠܐ ܩܐ ܪܫܐ ܘܫܪܟܐ. ܗܕܟܐ ܙܐ ܓܘ ܐܘܡܬܐ ܘܥܕܬܐ ܘܠܝ ܕܩܒܠܚ ܚܕ ܠܗܘ ܐܚܪܢܐ ܘܡܝܩܪܚ ܚܕ ܠܗܘ ܐܚܪܢܐ، ܩܕ ܟܠ ܦܪܨܘܦܐ ܗܘܝܬ ܠܗ ܫܘܦܐ ܕܓܢܗ ܕܝܗ، ܘܟܠ ܦܪܨܘܦܐ ܗܘܐ ܡܝܘܩܪܐ ܒܕܘܟܐ ܕܝܗ. ܝܠܗ ܡܠܦܢܐ، ܝܠܗ ܪܒܝ، ܝܠܗ ܕܘܟܬܘܪ، ܝܠܗ ܫܪܟܐ ܕܡܢܘ̈ܬܐ ܐܚܪ̈ܢܐ، ܫܪܟܐ ܕܐܡܢ̈ܐ ܕܦܘܠܚܢ̈ܐ ܐܚܪ̈ܢܐ، ܩܕ ܡܬܡܡܚ ܚܕ ܠܗܘ ܐܚܪܢܐ ܘܡܓܡܪܚ ܚܕ ܠܗܘ ܐܚܪܢܐ. ܘܐܚܢܢ ܦܩܕܘܢ ܪܒܝ. ܦܚܠܬܐ. ܦܩܕܘܢ، yes. ܘܐܗܐ ܩܒܠܬܐ ܒܗܘܝܐ ܫܪܝܐ ܩܐ ܟܠܗ ܕܐܢܝ ܩܛܪ̈ܐ ܕܝܢ، ܐܝܡܢ ܩܒܠܚ ܚܕ ܠܗܘ ܐܚܪܢܐ، ܐܝܡܢ ܡܝܩܪܚ ܚܕ ܠܗܘ ܐܚܪܢܐ. ܘܐܢܬ ܒܗܘܝܬ ܫܘܫܛܐ ܓܘ ܟܠ ܡܢܕܝ ܕܥܒܕܚ ܠܗ. ܘܦܪܝܫܐܝܬ ܓܘ ܕܐܢܝ ܐܬܪ̈ܘܬܐ، ܩܕ ܫܩܠܚ ܝܘܬܪܢܐ ܡܢ ܕܐܢܝ ܐܬܪ̈ܘܬܐ، ܐܘ ܝܘܠܦܢܐ ܕܐܝܬ ܠܐܟܐ ܘܐܝܐ ܚܐܪܘܬܐ ܕܐܝܬ ܠܐܟܐ، ܘܠܝ ܕܩܢܚ ܡܢ ܕܝܗ ܘܡܦܠܚܚ ܠܗ ܒܚܕܐ ܐܘܪܚܐ ܪܒܐ ܒܣܝܡܬܐ ܘܪܒܐ ܪܗܬ ܩܐ ܫܘܫܛܐ ܕܥܕܬܐ ܕܝܢ ܘܐܘܡܬܐ ܕܝܢ. ܟܡܐ ܝܠܗ ܪܒܝ ܗܣܢܝ ܕܬܪܨܬܐ ܕܚܕ لجنة ܝܢ ܚܕ مؤسسة، ܚܕ ܫܘܬܐܣܐ، ܚܕ establishment، ܝܢ committee ܕܡܬܒܐ ܘܣܪܥܦܐ ܚܒܪ̈ܢܐ. ܣܪܥܦܐ ܝܥܢܝ ܡܘ؟ ܩܕ ܐܢܫ̈ܐ ܦܪܡܝ، ܝܥܢܝ تصريف. ܩܐ ܛܘܦܣܐ، ܪܒܐ ܐܢܫ̈ܐ ܗܠܒܬ ܟܝܢܝܬܐ ܝܠܗ ܕܝܢܐ ܪܒܐ ܫܩܠܢ ܠܩܪܝܛܝܩܝ، ܝܥܢܝ critics ܝܐܬܝ ܠܝ، ܪܒܐ ܩܐ ܛܘܦܣܐ ܡܢ ܚܪ̈ܘܬܐ، ܡܢ ܢܘܟܪ̈ܝܐ، ܝܕܥܬ ܗܠܒܬ ܚܕ ܥܕܢܐ ܕܗܡܙܡ ܚܕ ܚܒܪܐ ܕܐܡܪܝ ܕܚܙܝ ܗܘ ܡܝܟܐ ܝܠܗ ܡܘܝܐ، ܚܕܟܡܐ ܡܟܚܟܢ ܠܘܟ ܪܒܝ، ܐܢܐ ܗܡܙܡܚ ܒܦܫܝܛܘܬܐ. ܥܙܝܙܝ، ܕܘܢܐ ܩܕܡܝܬܝ ܠܟܣܝܩܘܢܐ ܕܠܐ ܡܨܢ ܡܛܢ ܩܐ ܗܕܝܐ ܒܠܟܐ ܕܡܝܢܘ، ܝܠܗ all about، ܟܠܗ ܝܠܗ ܒܦܬܚܬܐ ܕܠܟܣܝܩܘܢܐ ܘܠܝܦܬܐ ܕܠܫܢܐ ܘܓܪܒܬܐ ܕܦܪܡܝܬܐ ܕܚܒܪ̈ܢܐ. ܐܝܢܐ ܒܘܩܪܝ ܝܠܗ، ܐܝܡܢ ܐܝܟ ܐܘܡܬܐ ܐܫܘܪܝܬܐ ܒܬ ܗܘܝ ܠܢ ܚܕܟܡܐ ܣܝܥܬܐ ܕܡܠܫܢܢ̈ܐ ܩܐ ܟܠܗ ܐܗܐ ܐܘܡܬܐ ܣܪܥܦܐ ܚܒܪ̈ܢܐ. ܩܐ ܛܘܦܣܐ، ܕܗܘܝ ܠܢ ܚܕ ܚܒܪܐ ܩܐ ܬܘܠܚܡܐ، ܝܥܢܝ تطبيق. ܚܕ ܚܒܪܐ ܩܐ كلمة، ܚܒܪܐ ܕإعلان. ܚܕ ܚܒܪܐ ܩܐ ܚܒܪܐ ܕmobile. ܗܡ ܣܙܓܘܪܐ ܝܬܘܢ ܝܢ ܚܕ ܚܫܚܬܐ، ܝܢ ܚܫܚܬܐ ܗܘܝ ܠܚܝܡܐ ܟܠܢ ܚܝܕܚ ܠܚܕ ܚܫܚܬܐ. ܩܐ ܛܘܦܣܐ ܐܚܢܢ ܡܣܡ ܕܓܢܢ ܠܐܟܐ ܐܝܬ ܗܘܐ ܠܢ ܡܢܚܐ ܘܝܠܣܘܢ ܝܘܢܢ ܡܩܪܒܢܐ ܕܐܘ ܩܕܡܝܐ ܕܡܘܦܠܚ ܠܗ ܠܕܐܗܐ ܠܫܢܐ ܣܦܪܝܐ، ܟܐ ܓܪܒܢ ܗܘܐ ܗܡܫܐ ܡܝܩܪܢ ܗܘܐ ܠܡܢܕܝܢ̈ܐ ܕܦܠܛ ܠܗܘܢ. ܩܐ ܛܘܦܣܐ، ܝܐܡܪ ܗܘܐ شمعة مناخية، ܝܢ نشرة الأنواء الجوية. ܓܒ ܐܢܐ ܬܚܡܢܝ ܐܡܝܪܝ ܐܘܦ ܚܘܒܢ ܐܢܐ ܐܬܘܢ ܘܓܫܩܢ ܘܦܠܛܢ ܡܢ ܫܡܢ̈ܐ ܐܚܪ̈ܢܐ ܘܡܥܢܝ̈ܐ ܐܚܪ̈ܢܐ، ܐܝ ܥܕܢܬܐ ܐܢܫ̈ܐ ܒܬ ܡܬܠܘܩܢ ܐܠܗ. ܨܦܝܝ، ܒܘܩܪܝ ܗܕܝܐ. ܟܡܐ ܝܠܗ ܐܢܢܩܝܬܐ ܘܟܡܐ ܗܣܢܝ ܝܠܗ ܕܡܨܝܬܘܢ ܐܚܬܘܟܘܢ ܡܠܫܢܢ̈ܐ ܘܦܪܝܫܐܝܬ ܩܢܝܐ ܠܕܪܓܐ ܥܠܝܐ ܕPhD ܓܘ ܓܓܠܐ ܕܡܠܦܬܐ ܕܠܫܢܐ ܐܬܘܪܝܐ. ܟܡܐ ܝܠܗ ܗܣܢܝ ܘܐܢܢܩܝܬܐ ܕܗܘܝ ܠܢ ܚܕ ܣܝܥܬܐ ܕܡܬܝ ܐܡܪܝ ܡܢ ܗܕܝܐ ܘܒܬܪ، ܝܕܥܚ ܩܕ ܚܒܪܐ ܕmobile means, for example، ܩܐ ܛܘܦܣܐ ܡܦܠܘܚܢ ܚܕܘܪܐ. ܠܐ ܗܘܝܐ ܐܢܐ ܐܡܪܢ ܚܕܘܪܐ، ܐܚܪܢܐ ܐܡܪ ܓܘܓܢܘ، ܐܚܪܢܐ ܩܪܝ ܠܗ ܠܐ ܝܕܥܢ ܡܘܕܝ. ܝܢ ܚܒܪܐ ܕCD. ܠܐ ܡܨܢ ܐܢܐ ܐܡܪܢ ܪܘܩܩܐ، ܐܚܪܢܐ ܦܠܛ ܠܗ ܚܕ ܚܒܪܐ ܐܚܪܢܐ، ܐܚܪܢܐ ܝܢ microphone. ܪܒܝ، ܐܗܐ ܩܛܪܐ ܝܠܗ، ܘܐܢܫ̈ܐ ܡܢ ܟܡܐ ܙܘܕܐ ܒܥܝܚ ܡܠܦܚ ܠܗܘܢ ܐܢܫ̈ܐ ܘܗܝܪܚ ܠܗܘܢ ܩܕ ܝܠܦܝ ܠܗ ܡܢܕܝ، ܒܥܪܩܐ ܝܢܐ، ܒܣܩܕܐ ܝܢܐ، ܣܒܒ ܒܚܙܝܐ ܝܢܐ ܐܝܟ ܐܢܐ ܗܝܟ ܡܢܕܝ ܠܐ ܝܘܢ، ܐܢܐ ܠܐ ܝܘܢ ܚܫܝܚܐ ܕܩܪܢ ܓܢܝ ܡܠܦܢܐ، ܣܒܒ ܗܠܐ ܪܒܐ ܣܢܝܩܐ ܝܘܢ ܕܝܠܦܢ. ܐܝܢܐ ܐܚܬܘܟܘܢ ܪܒܝ، ܟܡܐ ܝܠܗ ܗܣܢܝ ܘܐܢܢܩܝܬܐ ܝܠܗ ܕܗܘܝ ܠܢ ܐܗܐ ܣܥܬܐ ܕܡܬܒܐ ܡܢ ܗܕܝܐ ܘܒܬܪ ܣܙܓܪܚ ܩܕ ܐܚܪܢܐ ܠܝܬ ܚܕ ܒܟܐܦܗ ܦܠܛ. ܕܐܟܝ ܝܠܗ، ܐܘܐ ܡܢܕܝ ܕܐܟܝ ܡܨܚ ܫܪܚ ܠܗ؟ ܗܠܒܬ ܟܡܐ ܕܠܝܬ ܠܢ ܐܬܪܐ، ܪܒܐ ܙܚܡܬ ܝܠܗ. ܒܣ ܝܥܢܝ ܡܨܐ ܐܢܫܐ ܥܒܕܢܝ ܐܝܟ ܓܘ ܥܝܪܩ ܐܝܬ ܗܘܐ ܩܕܡܬܐ ܟܢܘܫܬܐ ܕܠܫܢܐ ܣܘܪܝܝܐ. ܡܢ ܬܡܐ ܥܒܕܝ ܗܘܘ ܐܘܝܘܬܐ ܠܚܒܪ̈ܢܐ، ܘܪܒܐ ܡܢ ܡܠܦܢ̈ܐ ܡܗܝܪ̈ܐ، ܚܕܟܡܐ ܦܝܫܐ ܝܢܐ ܘܚܕܟܡܐ ܡܘܢܝܚܐ ܝܢܐ، ܐܠܗܐ ܡܢܝܚ ܠܗ ܘܐܠܗܐ ܝܗܒܠ ܚܝ̈ܐ ܩܐ ܦܝܫܢ̈ܐ. ܟܠܗ ܦܠܝܚܐ ܝܢܐ ܒܕܐܗܐ ܓܓܠܐ ܕܡܬܒܬܐ ܕܚܒܪ̈ܢܐ ܕܐܟܝ ܡܦܠܚܝ ܗܘܘ ܠܗ ܚܒܪ̈ܢܐ ܕܪ̈ܝܐ. ܐܘܦ ܐܚܢܢ ܗܕܝܐ ܣܢܝܩܐ ܝܘܚ ܩܕ ܬܡܡܚ ܠܗ ܐܝ ܘܠܝܬܐ. ܘܦܪܝܫܐܝܬ ܓܘ ܐܬܪܐ ܕܥܝܪܩ، ܝܥܢܝ ܓܘ ܐܬܪܐ ܕܐܒܗ̈ܬܐ، ܣܒܒ ܬܡܐ ܐܝܬ ܓܗܐ ܗܘ ܡܢܝܢܐ ܘܫܪܫܐ ܕܝܢ ܬܡܐ ܝܠܗ. ܦܡܛܐ ܘܡܐ ܫܦܝܪ ܗܘܝܬ ܗܘܐ ܡܠܦܢ̈ܐ ܕܝܢ ܩܝܡܝ ܗܘܘ ܒܕܐܗܐ ܓܪܐ، ܝܢ ܒܕܐܗܐ دور، ܩܕ ܡܬܡܡܝ ܗܘܘ ܠܗ ܟܢܘܫܬܐ ܕܠܫܢܐ ܣܘܪܝܝܐ ܦܝܫܬܐ ܗܘܐ ܡܫܘܬܐܣܬܐ ܫܢܬܐ ܕ1972. ܩܐ ܡܚܫܚܬܐ ܕܚܒܪ̈ܢܐ ܘܡܦܠܚܬܐ ܕܚܒܪ̈ܢܐ، ܣܒܒ ܠܫܢܐ ܝܠܗ ܐܘܝܘܬܐ، ܠܫܢܐ ܝܠܗ اتفاق. ܣܙܓܪܚ ܠܚܕ ܚܒܪܐ ܘܦܐܫ ܡܘܦܠܚܐ ܓܘ ܥܡܐ ܘܓܘ ܟܢܘܫܝܐ. ܦܗܕܟܐ، ܝܥܢܝ، ܘܠܐ إنه ܕܥܒܕܚ ܚܕܟܡܐ ܟܢܘܫܝ̈ܐ ܡܕܝܢܝ̈ܐ، ܝܥܢܝ مؤسسات مجتمع مدني. ܠܐ ܗܘܝ ܐܣܝܪ̈ܐ ܠܐ ܒܬܘܕܝܬܐ، ܠܐ ܗܘܝ ܐܣܝܪ̈ܐ ܠܐ ܒܦܘܠܝܛܝܩܝ. ܣܒܒ ܬܪܘܝ ܐܢܝ ܓܢܝܐ ܝܢܐ ܠܚܕ ܓܒܐ، بعدين ܫܘܠܐ ܦܝܫܐ ܝܠܗ ܒܝܬ ܦܠܓܐ ܝܢ ܡܨܥܝ. ܦܘܠܐ ܕܗܘܐ ܓܪܐ ܩܐ ܫܘܬܐܣ̈ܐ ܡܕܝܢܝ̈ܐ، ܩܕ ܫܩܠܝ ܫܘܦܝܗܝ ܓܘ ܐܘܡܬܐ ܕܝܢܝ، ܩܕ ܥܒܕܝ ܫܘܫܛܐ ܓܘ ܟܠܗ ܡܢܘ̈ܬܐ، ܓܘ ܟܠܗ ܦܥܒ̈ܐ، ܓܘ ܟܠܗ ܣܘܟ̈ܐ ܕܐܘܡܬܐ ܕܝܢ ܩܕ ܗܘܐ ܫܘܫܛܐ. ܗܡܙܡܬܐ ܪܒܐ ܫܦܝܪܬܐ ܪܒܝ، ܪܒܐ ܝܗܒܠܬܐ ܕܠܒܐ ܘܪܒܐ ܣܝܡܢܬܐ، ܝܢ positive. ܘܒܚܕܝܐ ܝܘܢ ܪܒܐ ܕܡܘܕܟܪܘܟܘܢ ܠܗܕܟܐ ܡܢܕܝ، ܘܫܢܬܐܝܬ ܐܢܫ̈ܐ ܣܘܕܢܬܐ ܒܬ ܗܘܝ ܥܒܕܝ ܠܘܡܕܐ، مؤتمرات، ܝܢ conferences، ܐܡܪܝ ܩܐ ܛܘܦܣܐ، ܓܘ ܕܐܗܐ conference ܒܬ ܥܒܕܚ release، ܝܢ ܒܬ ܦܠܛܚ 100 ܚܒܪ̈ܢܐ، ܘܟܡܐ ܕܐܝܬܢ ܡܠܦܢ̈ܐ ܘܩܪܝܢ̈ܐ ܘܟܬܒܢ̈ܐ ܕܠܫܢܐ ܐܬܘܪܝܐ ܝܠܦܝ ܠܗܘܢ ܘܦܥܠܝ ܠܗܘܢ، ܦܥܠܝ ܠܗܘܢ ܝܥܢܝ activate، تفعيل ܥܒܕܝ ܠܕܐܢܝ ܚܒܪ̈ܢܐ. ܬܚܡܢܬܐ ܪܒܐ ܣܘܕܢܬܐ ܪܒܝ. ܐܕܓܢܚ ܐܙܠܚ ܠܚܕ ܓܓܠܐ ܐܚܪܢܐ ܪܒܐ ܐܢܢܩܝܐ. ܙܒܢܐ ܝܠܗ ܕinternet ܪܒܝ ܘܫܘܦܐ ܐܠܟܬܪܘܢܝܐ، مواقع إلكترونية، website. ܣܦܪ ܝܘܡܐ ܡܨܢ ܐܡܪܢ ܕܠܐ ܚܠܛܢ ܓܘ ܘܕܪ، ܗܡܙܘܡܐ ܝܘܚ ܐܚܢܢ ܓܘ مهجر، ܓܘ ܬܘܬܒܘܬܐ ܘܕܪ ܡܢ ܡܥܡܪܐ ܕܐܒܗ̈ܬܢ ܓܘ ܐܬܪܢ ܥܝܪܩ. ܠܝܬܢ، ܠܐ ܝܘܢ ܒܝܕܥܝܐ ܡܢܕܪܫ ܡܝܬܪܬ ܐܢܬ ܒܘܫ ܙܘܕܐ، ܡܕܥܬ ܠܝ. ܠܝܬ ܠܢ ܗܠ ܗܕܝܐ ܚܕ ܐܬܪܐ ܕܐܬܘܪ̈ܝܐ ܒܚܝܐ ܝܢܐ ܘܕܪ ܡܢ ܐܬܪܐ، ܐܝܬ ܠܗ ܓܘܗ ܡܓܠܐ ܝܢ ܣܦܪ ܙܒܢܐ ܦܠܛܐ ܝܢ ܟܬܒ̈ܐ ܩܐ ܛܘܦܣܐ. ܟܬܒ̈ܐ ܒܠܟܐ ܕܐܝܬܢ، ܐܝܢܐ ܦܪܝܫܐܝܬ ܡܓܠܐ ܝܢ مجلات، magazines، ܘܗܠ ܗܕܟ ܙܐ ܣܦܪ ܝܘܡܐ ܒܠܫܢܐ ܐܬܘܪܝܐ. ܐܝܬ ܠܘܟܘܢ ܓܘ ܣܘܝܕܢ؟ ܐܝܬ ܗܘܐ ܡܓܠܬܐ ܕܚܘܝܕܐ، ܒܣ ܨܡܝܐ ܝܢܐ، ܝܥܢܝ ܫܘܬܐܣ̈ܐ ܕܝܢ، ܒܣ ܫܘܬܐܣ̈ܐ ܕܝܢ، ܝܥܢܝ ܒܣ ܣܒܪܐ ܦܚܠܬܐ، ܒܣ ܣܒܪܐ ܝܠܗ ܬܘܕܝܬܐ ܓܘܗ ܘܦܘܠܝܛܝܩܝ ܚܪܒܐ ܝܢܐ ܫܘܬܐܣ̈ܐ ܕܝܢ. ܟܠ ܚܕ ܓܢܝܐ ܝܠܗ ܠܚܕ ܓܒܐ. ܥܡ ܐܝܩܪܝ ܩܐ ܥܕܬܐ ܕܝܢ، ܥܡ ܐܝܩܪܝ ܩܐ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܕܝܢ. ܒܣ ܗܘܝܐ ܝܠܗ، ܝܥܢܝ، ܡܚܪܘܒܐ ܫܘܠܐ ܝܢܐ ܓܘ ܕܐܘܐ ܫܘܠܐ، ܝܥܢܝ. ܚܪܒܐ ܝܠܗ ܫܘܠܐ. ܟܝܢܝܬܐ ܝܠܗ ܪܒܝ، ܐܕܝܘܡ ܝܘܡܐ ܓܘ ܚܘܪܙܐ ܕܝܢ ܗܠܒܬ ܒܝܕܥܝܐ ܝܘܚ ܐܚܢܢ ܐܝܬ ܠܢ ܐܝܩܪܐ، ܒܣ ܫܪܪܐ ܓܪܓ ܡܕܟܪܚ ܠܗ، ܡܦܫܡܢܬܐ ܝܠܗ ܟܠ ܕܘܟܐ ܕܗܘܝܐ، ܟܠ ܫܘܬܐܣܐ ܐܢ ܗܘܐ ܬܘܕܝܬܢܝܐ ܝܢ ܐܘܡܬܝܐ، ܡܦܫܡܢܬܐ ܝܠܗ ܕܝܘܚ ܒܫܡܥܝܐ ܠܚܒܪ̈ܐ ܠܐ ܒܣܝܡ̈ܐ ܓܘܗ ܘܓܒܝܘܬܐ ܓܡܥܝܬܐ ܕܩܘܒܘܚܝܬ̈ܐ ܘܟܘܬܫܐ ܕܪܥܝܢܐ ܘܠܐ ܩܒܠܬܐ ܕܚܕ ܗܘ ܐܚܪܢܐ. ܐܝܢܐ ܟܠ ܕܐܟܝ ܕܗܘܝܐ، ܕܐܟܝ ܡܨܚ ܩܠܒܚ، ܦܪܝܫܐܝܬ ܐܚܬܘܟܘܢ ܪܒܝ، ܐܚܬܘܟܘܢ ܕܝܬܘܢ ܝܠܝܦܐ، ܐܕܢ ܐܢ ܐܡܪܚ ܐܚܬܘܟܘܢ، ܐܢܐ ܢܝܫܝ ܝܠܗ ܩܬܘܟܘܢ، ܐܚܬܘܟܘܢ ܐܟܕܝܡܝ̈ܐ ܕܝܬܘܢ ܢܩܢܝܐ ܠܕܐܢܝ ܕܪ̈ܓܐ ܥܠܝ̈ܐ، ܟܡܐ ܒܚܫܒܐ ܝܬܘܢ ܡܨܚ ܡܦܠܚܚ ܠܗ ܫܒܟܬܐ ܕinternet ܝܢ ܓܪܕܐ ܕinternet، ܩܕ ܡܨܚ ܦܥܠܚ ܠܗ ܠܫܢܐ ܕܝܢ ܘܡܚܝܚ ܠܗ؟ ܡܘܕܝ ܝܢܐ ܬܚܡܢܝܬܘܟܘܢ ܒܕܥܬܝܕ؟ ܬܚܡܢܐ ܝܬܘܢ ܥܒܕܝܬܘܢ ܡܢܕܝܢ̈ܐ ܦܪ̈ܝܫܐ؟ ܐܕܝܘܡ ܝܘܡܐ ܝܠܗ ܝܘܡܐ ܕFacebook، ܝܘܡܐ ܕTwitter ܘTikTok. ܕܐܟܝ ܡܨܚ ܥܒܕܚ ܠܗ، ܡܦܠܚܚ ܠܗ ܠܫܢܢ ܐܬܘܪܝܐ ܒܬܪܘܝ ܠܥܙܘ، ܡܥܪܒܝܐ ܘܡܕܢܚܝܐ، ܓܘ ܕܐܢܝ ܬܘܩܢ̈ܐ ܚܕܬ̈ܐ ܘܫܘܦܢ̈ܐ ܝܢ ܓܘ ܕܐܢܝ، ܡܐܟ ܡܘܕܟܪܝ، ܬܘܩܢ̈ܐ ܕܝܢܐ ܦܠܝܛܐ؟ ܐܢ ܐܝܬܠܘܟܘܢ ܡܪܥܐ ܘܟܐ ܩܒܠܝܬܘܢ ܦܪܥܝܬܐ ܕCentrelink ܘܒܥܝܬܘܢ ܦܠܚܝܬܘܢ، ܩܪܝܡܘܢ ܩܐ Wise Employment ܘܐܚܢܢ ܒܬ ܗܝܪܚ ܠܘܟܘܢ ܕܡܫܟܚܚ ܩܐܠܘܟܘܢ ܦܘܠܚܢܐ ܠܚܝܡܐ ܠܡܨܝܬܘܟܘܢ. ܩܪܝܡܘܢ ܥܠ ܡܢܝܢܐ ܕ1800 685 105. ܐܝܬܠܢ ܡܟܬܒ̈ܐ ܓܘ Fairfield ܘLiverpool ܘܟܠܗ Sydney ܘMelbourne، ܘܟܐ ܗܡܙܡܚ ܠܫܢܘܟܘܢ. Wise Employment ܟܐ ܡܩܘܝܐ ܩܐ ܐܢܫ̈ܐ. ܐܢ ܐܝܬܠܘܟܘܢ business ܘܒܥܝܬܘܢ ܦܪܣܝܬܘܢ ܠܗ ܥܠ ܚܘܪܙܢ ܐܝܟ ܡܘܕܥܢܘܬܐ ܕܝܕܥܝ ܐܢܫ̈ܐ ܒܣܘܟܘܢ ܒܘܫ ܙܘܕܐ، ܩܪܝܡܘܢ ܠܢ ܥܠ 0402776779، ܝܢ ܫܕܪܘܢ ܠܢ ܒܠܕܪܐ ܐܠܟܬܪܘܢܝܐ ܥܠ info@zilgomedia.com. ܗܠܒܬ، ܝܥܢܝ ܠܫܢܐ، ܐܝܟ ܕܐܡܪܝ، ܝܥܢܝ ܠܫܢܐ ܠܝܬ ܠܗ ܬܘܕܝܬܐ، ܠܝܬ ܠܗ ܕܝܢ. ܦܐ ܘܠܐ ܗܕܝܐ ܐܚܢܢ ܠܝܬ ܠܢ ܐܬܪܐ، ܒܣ ܘܠܐ ܕinternet ܗܘܐ ܐܬܪܐ ܕܝܢ ܩܐ ܡܦܠܚܬܐ ܕܠܫܢܐ ܕܝܢ. ܐܘ network ܗܘܐ ܚܕ ܡܨܥܝܐ ܩܐ ܡܡܛܝܬܐ ܕܠܫܢܐ ܕܝܢ ܩܐ ܒܢܘܢ̈ܢ، ܩܐ ܒܢܬ̈ܢ، ܩܐ ܥܠܝܡ̈ܢ، ܩܐ ܥܠܝܡܬ̈ܢ، ܩܕ ܝܣܪܚ ܒܚܕܕܐ ܓܘ ܟܠܗ ܕܘܢܝܐ. ܣܒܒ ܗܕܝܐ ܐܚܢܢ ܒܘܪܒܙܚ ܢܝ ܒܟܠܗ ܐܬܪ̈ܘܬܐ. ܦܐ ܐܢܢܩܝܬܐ ܝܠܗ ܕܗܘܐ ܠܢ ܦܬܘܬܐ ܥܠ ܕܦܐ ܢܘܠܝܐ ܒܠܫܢܐ ܕܝܢ، ܡܢ ܣܕܪܐ ܩܕܡܝܐ ܗܠ ܒܝܬ ܨܘܒܐ، ܡܢ ܫܪܘܝܐ ܗܠ ܡܬܩܕܡܢ̈ܐ، ܘܚܘܪܙܐ ܦܫܝܛܐ ܗܘܝ ܡܬܩܒܠܢ̈ܐ، ܗܘܝ ܐܝܟ ܕܐܡܪܚ ܡܘܓܡܪ̈ܐ ܒܕܐܢܝ ܬܘܩܢ̈ܐ ܚܕܬ̈ܐ، ܝܢ ܥܒܝܕܐ، ܝܢ ܡܬܘܩܢ̈ܐ، ܝܢ ܥܒܝܕܐ تصميم ܒܕܐܢܝ ܐܘܪ̈ܚܬܐ ܚܕܬ̈ܐ، ܩܕ ܦܝܫܝ ܩܒܝܠܐ ܡܢ ܝܠܘܦ̈ܐ ܕܝܢ، ܡܢ ܒܢܘܢ̈ܐ ܕܝܢ، ܘܦܪܝܫܐܝܬ ܓܘ ܕܐܢܝ ܐܬܪ̈ܘܬܐ ܕܟܬܒܬܐ ܓܘܗ ܕܐܟܣܢܝܘܬܐ، ܝܢ ܐܬܪܐ ܕܐܟܣܢܝܘܬܐ. ܦܐ ܣܢܝܩܐ ܝܘܚ ܢܝ ܕܥܒܕܚ ܢܝ ܐܢܝ ܦܬܘܬܐ، ܘܗܘܐ ܐܝܟ ܕܦܘܩܕ ܠܘܟܘܢ، ܝܥܢܝ ܚܕ ܣܝܥܬܐ، ܝܢ ܚܕ لجنة، ܝܢ ܚܕ group، ܝܢ ܚܕ ܝܗܠܐ، ܕܩܝܡܝ ܒܕܐܢܝ ܡܢܕܝܢ̈ܐ، ܩܕ ܡܨܚ ܬܡܡܚ ܐܢܝ ܫܘܠܢ̈ܐ ܕܝܢ. ܘܐܢ ܕܠܐ ܗܘܝ ܐܣܝܪ̈ܐ ܒܝܕ ܝܘܠܦܢܐ ܘܝܕܥܬܐ، ܟܠ ܐܢܝ ܫܘܠܢ̈ܐ ܕܝܢ ܡܝܬܝ. ܝܥܢܝ ܩܐ ܛܘܦܣܐ ܕܝܗ ܪܒܝ ܐܦܪܝܡ ܝܠܕܝܙ، ܕܝܠܗ ܥܒܕܐ ܟܪܘܣܝܐ ܕܢܝܢܘܐ، ܚܕ ܡܢܕܝ ܪܒܐ ܫܦܝܪܐ ܝܠܗ ܘܚܕ ܡܢܕܝ ܪܒܐ ܡܚܕܝܢܐ ܝܠܗ، إنه ܕܝܣܪܚ ܒܝܕ ܚܕܟܡܐ ܫܘܬܐܣ̈ܐ ܡܕܝܢܝ̈ܐ ܝܘܠܦܢܝ̈ܐ. ܝܥܢܝ university ܝܠܗ ܚܕ مؤسسة تعليمية، ܝܠܗ ܚܕ ܫܘܬܐܣܐ ܕܡܠܦܬܐ. ܦܐ ܘܠܐ ܕܗܘܝܬ ܠܢ ܡܕܪ̈ܫܝܬܐ ܕܡܛܝ ܠܕܐܢܝ ܒܝܬ ܨܘܒܐ ܥܠܝܐ، ܩܕ ܡܨܚ ܡܓܡܪܚ ܠܫܢܐ ܕܝܢ ܓܘ ܕܐܢܝ ܒܝܬ ܨܘܒܐ ܘܓܘ ܕܐܢܝ ܫܒܝܠܐ ܘܓܘ ܕܐܢܝ ܬܘܩܢ̈ܐ ܚܕܬ̈ܐ، ܩܕ ܡܡܛܚ ܐܓܪܬܐ ܕܝܢ ܩܐ ܒܢܝ̈ ܐܘܡܬܐ ܕܝܢ ܟܠ ܐܝܟܐ ܕܝܢܐ. ܘܒܕ ܐܝܐ ܐܘܪܚܐ ܡܨܚ ܡܚܝܕܚ ܠܗ ܟܠܗ ܠܥܙܐ ܕܐܘܡܬܐ ܕܝܢ. ܙܐ ܟܡܐ ܠܥܙܐ ܐܝܬܠܢ، ܗܠܒܬ ܠܥܙܐ ܝܠܗ ܚܕ ܡܢܕܝ ܡܚܕܝܢܐ ܓܘ ܐܘܡܬܐ ܕܝܢ، ܝܠܗ ܚܕ ܥܬܝܪܘܬܐ ܓܘ ܐܘܡܬܐ ܕܝܢ، ܚܕܟܡܐ ܢܗܪ̈ܘܬܐ ܝܢܐ، ܚܕܟܡܐ ܫܩܝܬ̈ܐ ܝܢܐ، ܚܕܟܡܐ ܪܘܠܐ ܝܢܐ، ܒܨܠܝܐ ܝܢܐ ܓܘ ܝܡܐ ܕܠܫܢܐ. ܟܠܗ ܒܬ ܟܦܫܝ ܘܝܗܒܝ ܚܝܠܐ ܘܐܝܟ ܕܐܡܪܚ ܥܘܙܐ ܩܐ ܠܫܢܐ ܕܝܢ. ܣܒܒ ܠܫܢܐ ܝܠܗ ܘܪܝܕܐ ܡܚܠܝܬܐ ܪܒܝ، ܒܣ ܦܬܓܡܐ ܐܚܪܝܐ ܐܡܪܘܟܘܢ ܘܪܝܕܐ، ܡܟܡܠܝܬܘܢ ܣܒܒ ܘܪܝܕܐ ܘܚܝܠܐ ܕܐܝܬܘܬܐ. ܪܒܝ، ܐܢ ܚܫܒܬ ܠܢ ܡܕܥܪܢܘܟ ܠܐܚܢܢ ܝܬܝܒ̈ܐ ܓܘ ܣܕܪܐ، ܘܐܢܐ ܐܢ ܡܪܡܢ ܐܝܕܝ ܘܨܠܡܢ ܐܢܐ ܝܬܝܒܐ ܩܕܡܝܬܘܟ، ܡܪܡܢ ܐܝܕܝ، ܘܚܫܘܒ ܐܢܐ ܝܘܢ ܡܬܠܢܐ ܡܢ ܪܒܐ ܡܢ ܫܡܥܢ̈ܐ ܘܓܫܩܢ̈ܐ ܘܪܒܐ ܡܢ ܒܢܘܢ̈ܐ ܕܐܘܡܬܢ. ܘܐܢܬ ܝܘܬ ܗܕܝܐ ܟܠܝܐ ܩܕܡܝܬܝ ܡܠܦܢܐ ܩܡ ܠܘܚܐ، ܘܒܘܩܪܐ ܡܪܡܢ ܐܝܕܝ ܘܐܡܪܘܟ ܦܩܕ. ܘܒܩܪܢܘܟ ܩܡܘܕܝ ܐܝܬܢ ܝܐܡܪܝ ܠܢ ܠܫܢܐ ܐܪܡܝܐ ܘܠܫܢܐ ܐܫܘܪܝܐ ܝܢ ܠܫܢܐ ܐܬܘܪܝܐ. ܐܝܬܠܘܟ ܪܒܝ دقيقة ܪܒܐ ܟܪܝܐ ܘܣܕܪܐ ܪܒܐ ܐܝܬܢ ܩܐ ܕܗܘ ܩܬܝ ܐܝܟ ܗܘ ܝܠܘܦܐ، ܡܘܕܝ ܦܘܢܝܐ ܒܬ ܝܗܒܬ، ܘܪܒܐ ܒܘܩܪܢ ܒܘܩܪܐ ܡܢ ܪܒܐ ܡܠܫܢܢ̈ܐ، ܒܥܝܚ ܫܡܥܚ ܡܢܘܟܘܢ ܪܒܝ، ܡܘܕܝ ܝܠܗ ܦܘܢܝܘܟ. ܠܫܢܐ ܩܡܘ ܒܩܪܝܐ ܝܢܐ ܠܫܢܐ ܐܪܡܝܐ؟ ܘܐܘܢ ܗܘ ܠܫܢܢ ܝܠܗ ܕܝܘܚ ܗܡܙܘܡܐ ܐܢܐ ܘܐܢܬ ܥܡܗ ܘܓܘ ܥܕܬܐ ܒܚܙܝܘܟ ܓܘ ܟܠ ܥܕܬ̈ܐ ܐܙܠܬ ܠܗ، ܗܠ ܗܘ ܠܫܢܐ ܝܠܗ ܘܩܕ ܝܕܥܢ ܡܪܝ ܚܠܝ ܐܝܢܐ ܩܐ ܛܘܦܣܐ ܐܘܝܡܐ ܒܚܙܝܐ ܝܢ ܗܘܐ ܥܕܬܐ ܐܪܬܘܕܘܟܣܝܬܐ ܝܢ ܣܘܪܝܝܬܐ، ܡܬܘܝܐ ܗܘܐ ܦܪܣܝܬܐ ܕܝܗ ܒܠܫܢܐ ܕܝܢ ܗܠ Facebook. ܐܢ ܗܘܐ ܦܝܫܐ ܒܗܝܬܐ، ܥܓܘܒܐ ܝܢ ܗܘܐ، I was surprised. ܟܠܗ ܒܩܪܝܐ ܝܢ ܗܘܐ ܒܠܥܙܐ ܕܡܚܕܝ ܝܕܥܢ ܒܓܢܝ ܒܩܪܝܐ ܝܢ ܗܘܐ. ܩܡܘܕܝ ܝܠܗ ܐܪܡܝܐ ܘܩܡܘܕܝ ܝܠܗ ܐܬܘܪܝܐ ܘܩܡܘܕܝ ܝܠܗ ܐܫܘܪܝܐ؟ ܒܘܬ ܚܘܒܐ ܕܐܠܗܐ ܪܒܝ، ܩܡܘܕܝ ܐܝܬܠܢ ܐܢ ܬܠܬܐ ܫܡܢ̈ܐ؟ ܡܕܐܟܝ ܡܨܬ ܝܗܒܬ ܠܝ ܦܘܢܝܐ ܟܪܝܐ؟ ܪܒܐ ܙܚܡܬ ܥܒܝܕܐ ܠܝ ܐܠܘܟ ܠܐ. ܗܘ ܫܘܐܠܐ ܪܒܐ ܝܪܝܟܐ. ܣܝܩܐ ܓܢܘܟ ܪܒܝ، ܝܕܥܢ، ܒܝܕܥܝܢ ܪܒܝ، ܐܝܢܐ ܡܨܬ ܡܦܫܛܬ ܠܗ، ܝܢ تبسطها، ܝܢ ܥܒܕܬ ܠܗ simple، sorry، ܠܐ ܝܠܗ ܦܠܛܐ ܡܢܝ. ܡܘܕܝ ܝܠܗ ܦܘܢܝܘܟܘܢ ܪܒܝ؟ ܩܡܘܕܝ ܠܫܢܐ ܐܪܡܝܐ ܝܠܗ، ܩܡܘ ܐܬܘܪܝܐ، ܩܡܘ ܐܫܘܪܝܐ؟ ܦܩܕܘܢ ܡܚܠܝܬܐ. ܗܠܒܬ، ܠܝܬ ܚܕ ܐܘܡܬܐ ܡܐܟ ܐܘܡܬܐ ܕܝܢ ܕܐܝܬ ܠܗ ܚܕ ܬܫܥܝܬܐ ܪܒܐ ܝܪܝܟܬܐ ܡܢ ܩܕܡ ܡܫܝܚܐ ܘܒܬܪ ܡܫܝܚܐ. ܘܐܘܡܬܐ ܕܝܢ ܦܝܫܬܐ ܝܠܗ ܡܫܘܡܗܬܐ ܒܪܒܝ ܫܘܡܗ̈ܐ ܡܢ ܩܕܡ ܡܫܝܚܐ ܘܒܬܪ ܡܫܝܚܐ. ܐܝ ܐܘܡܬܐ ܕܐܝܬ ܠܗ 7000 ܫܢ̈ܐ، ܚܕ ܬܫܥܝܬܐ ܪܒܐ ܝܪܝܟܬܐ ܝܠܗ. ܘܠܫܢܐ ܕܝܢ ܥܒܝܪܐ ܝܠܗ ܒܪܒܝ ܡܫܩܠ̈ܐ ܡܢ ܩܕܡ ܡܫܝܚܐ، ܡܢ ܒܬܪ ܡܫܝܚܐ. ܡܢ ܩܕܡ ܡܫܝܚܐ، ܩܕܡ ܦܠܬܐ ܕܢܝܢܘܐ، ܘܒܬܪ ܦܠܬܐ ܕܢܝܢܘܐ. ܘܗܠ ܩܒܠܬܢ ܠܡܫܝܚܝܘܬܐ، ܘܗܠ ܐܕܝܘܡ ܕܪܐ. ܦܐ ܬܫܥܝܬܐ ܕܝܢ ܪܒܐ ܝܪܝܟܬܐ ܝܠܗ. ܘܫܡܗ̈ܐ ܕܦܝܫܠܗܝ ܡܫܘܡܗ̈ܐ ܠܕܐܗܐ ܐܘܡܬܐ ܕܝܢ، ܟܠܝܗܝ ܫܘܡܗ̈ܐ ܝܢܐ ܕܚܕܐ ܐܘܡܬܐ. ܐܝܢܐ ܓܪܓ ܘܠܐ ܕܦܪܫܚ ܢܝ، ܠܫܢܐ ܚܕ ܝܠܗ، ܘܠܝܬ ܦܪܝܫܘܬܐ ܒܙܢܐ. ܐܝܢܐ ܦܪܫܘܢܝܐ ܝܠܗ ܒܕܪܓܐ، ܝܢ ܦܚܡܐ، ܡܛܘܢܐܝܬ ܬܕܝܘܛܘܬܐ. ܣܒܒ ܐܚܢܢ نسبة الأمية ܓܘܢ ܪܒܐ ܝܠܗ. ܝܥܢܝ 50 ܓܘ 100. ܡܚܠܝܬܐ ܪܒܝ، ܩܕ ܗܘܢ ܐܘܦ ܐܢܐ ܡܢ ܓܒܐ ܕܝܠܘܦܐ ܡܐܟ ܕܡܬܚܪܝ، ܠܐ ܦܘܪܡܝ ܠܢ ܘܦܬܓܡܐ ܕܡܘܬܚܪܐ ܠܘܟ ܐܢ ܬܪܝ، ܣܒܒ ܪܒܐ ܒܕܪ ܒܫܘܝܘܬܐ ܥܠܝܬܐ ܝܗܘܐ ܘܣܦܪܝܬܐ. ܡܢܕܪܫ ܡܚܘܒܐ ܝܬܘܢ ܦܚܠܬ ܠܝ، I had to ܒܩܪܢܘܟܘܢ، ܡܘ ܐܡܪܘܟܘܢ ܪܒܝ؟ ܝܥܢܝ ܠܫܢܐ ܚܕ ܝܠܗ، ܠܝܬ ܠܗ ܦܪܝܫܘܬܐ. ܝܥܢܝ ܚܕ ܠܫܢܐ ܝܠܗ. ܘܠܝܬ ܠܗ ܙܢܐ، ܠܐ ܝܠܗ أنواع، ܠܐ ܝܠܗ sort. ܘܡܐܟ ܕܐܡܪܚ ܢܝ ܒܕܪܓܐ. ܣܒܒ ܠܫܢܐ ܡܐܟ ܕܐܡܪܢ ܚܕ ܝܠܗ، ܐܝܢܐ ܐܝܬܠܢ ܠܥܙ̈ܐ ܦܪ̈ܝܫܐ ܦܪ̈ܝܫܐ. ܦܐ ܐܢܝ ܠܥܙ̈ܐ ܝܢܐ ܡܐܟ ܫܘܪܝܐ ܐܡܝܪܗ ܪܘܬܐ ܩܐ ܠܫܢܐ ܕܝܢ. ܦܐ ܫܘܡܗ̈ܐ ܕܦܝܫܠܗ ܡܫܘܡܗܐ ܩܐ ܐܘܡܬܐ ܕܝܢ، ܝܢܐ ܫܘܡܗ̈ܐ ܕܘܟܬܢܝ̈ܐ، ܨܘܒܢܝ̈ܐ، ܚܝܩܝ̈ܐ، ܨܘܒܝܐ ܝܢܐ، ܟܠܗ ܠܕܘܟܐ ܝܢܐ، ܘܙܒܢܢܝ̈ܐ ܝܢܐ. ܦܐ ܟܠ ܥܕܢܐ ܐܘܡܬܐ ܕܝܢ ܦܝܫܬܐ ܝܠܗ ܚܝܠܢܬܐ ܒܚܕ ܡܢܕܝ، ܦܝܫܬܐ ܝܠܗ ܩܪܝܬܐ ܒܕܗܘ ܫܘܡܗܐ. ܦܐ ܠܫܢܐ ܐܪܡܝܐ ܕܐܡܪܝ ܠܗ، ܐܝ ܠܝܬ ܠܫܢܐ ܐܪܡܝܐ. ܠܝܬ ܓܣܪܬܐ ܐܪܡܝܐ. ܠܝܬ ܠܫܢܐ ܐܟܕܝܐ. ܠܝܬ ܠܫܢܐ ܐܟܕܝܐ. ܐܝܬ ܓܗ، ܣܒܒ ܠܫܢܐ ܐܟܕܝܐ ܝܠܗ ܠܫܢܐ ܕܟܠ، ܝܥܢܝ ܣܪܓܘܢ، ܡܠܟܐ ܣܪܓܘܢ ܐܟܕܝܐ، ܡܟܘܦܫ ܠܗ ܠܟܠܝܗܝ ܠܥܙ̈ܐ ܬܚܘܬ ܚܕ ܠܥܙܐ، ܬܚܘܬ ܚܕ ܠܫܢܐ. ܡܓܘܡܥ ܠܗ، ܥܒܝܕ ܠܗ توحيد ܟܠܝܗܝ ܠܥܙ̈ܐ ܬܚܘܬ ܚܕ ܠܫܢܐ. ܦܒܘܬ ܗܕܟܐ ܩܡ ܩܪܝ ܠܗ ܐܟܕܝܐ، ܠܫܢ ܐܚܕܐ. ܘܠܫܢܐ ܟܠܕܝܐ ܕܐܡܪܝ ܠܗ، ܝܠܗ لغة العلم، لغة الفلك، لغة التنجيم، لغة، ܝܥܢܝ، ܒܥܝܢ ܠܐܟܐ ܒܩܪܢ ܪܒܝ، ܡܘܕܟܪܘܟ ܠܫܢܐ ܟܠܕܝܐ. ܐܝܬ ܠܫܢܐ ܟܠܕܝܐ؟ ܠܐ، ܡܘܚ ܐܡܪܐ، ܝܥܢܝ ܐܢܝ تسميات خاطئة ܝܢܐ. ܫܘܡܗ̈ܐ ܒܓܠܛܐ ܝܢܐ. So ܡܘܕܪܙܘܟ. ܐܘܟܝ. ܝܥܢܝ مهنة ܝܠܗ ܩܐ ܚܕܟܡܐ ܦܪ̈ܨܘܦܐ ܘܥܒܕܚ ܥܡܐ ܒܫܡܐ ܕܗܝ مهنة ܕܝܗ. ܪܒܝ، ܐܝܬܢ ܚܕ ܢܘܩܙܐ ܪܒܐ ܐܢܢܩܝܐ ܡܢ ܗܕܟ ܒܥܝܢ ܡܪܫܢܘܟܘܢ ܐܢܐ ܐܘ ܙܥܘܪܐ ܕܝܢ ܚܕ ܡܢ ܝܠܘܦ̈ܐ ܕܝܘܟܘܢ. ܐܕܝܘܡ ܝܘܡܐ ܪܒܐ ܟܐ ܦܪܓܢ ܒܫܡܥܐ ܝܘܢ ܠܬܪܝ ܡܒܘܥ̈ܐ ܪܒܐ ܐܢܢܩܝ̈ܐ. Israel، ܐܬܪܐ ܕIsrael، ܐܬܪܐ ܪܒܐ ܚܝܠܢܐ ܘܒܝܕܥܝܐ ܝܬܘܢ ܓܘ ܕܘܢܝܐ. ܘܛܒ̈ܐ ܚܕܟܐ ܦܝܫܐ ܟܠ ܣܗܡܐ ܙܘܕܐ ܕܛܒ̈ܐ ܓܪܓ ܗܘܝ ܣܗܡܐ ܡܢܗ ܐܠܗ. ܡܢ Israel ܦܠܛܐ ܝܠܗ ܒܚܙܝܐ ܝܘܚ ܐܗܐ ܫܡܐ ܐܪܡܝܐ ܪܒܐ ܡܕܟܘܪܐ ܝܢܐ ܘܒܩܪܝܐ ܝܢܐ ܐܪܡܝܬ ܘܐܪܡܝܐ. ܡܢ ܕܗܘ ܓܒܐ ܐܚܪܢܐ ܒܥܝܢ ܡܕܟܪܢܘܟ، ܥܪܒܝܐ ܐܕܝܘܡ ܝܘܡܐ ܐܕܝܢ ܦܪܓܬ ܩܐ ܛܘܦܣܐ ܦܪܘܓܐ ܝܘܢ ܗܘܐ ܠܚܕ ܡܢ ܬܦܩܝܬ̈ܐ ܪܒܐ ܐܢܢܩܝ̈ܐ، غيث التميمي، ܚܕ ܡܢ ܕܐܢܝ، ܝܥܢܝ ܩܐ ܛܘܦܣܐ، activist ܘܫܘܝܫܝܐ، ܡܕܟܘܪܐ ܝܠܗ، ܐܡܪܐ ܝܠܗ ܥܡܝ، ܒܠܫܢܐ ܥܪܒܝܐ ܐܡܪܐ ܥܡܝ ܩܐ ܚܕ ܕܘܟܢܐ، عمي، احنا عندنا حضارة آرامية، احنا مو عرب، ܡܕܟܘܪܐ ܝܠܗ ܓܘ ܚܕ، ܝܥܢܝ ܐܡܪܐ ܠܫܢܐ ܕܝܢ ܡܕܟܘܪܐ ܝܠܗ ܩܕ ܝܠܗ ܠܫܢܐ ܠܐ ܝܠܗ ܡܢ ܥܪܒܝܐ، ܗܡܙܘܡܐ ܝܠܗ ܥܝܪܩܝܐ، ܝܥܢܝ ܚܝܢܐ ܕܥܝܪܩܝܐ. ܐܝܟܐ ܚܫ ܠܗ، ܝܐ ܪܒ ܒܥܝܢ ܝܗܒܢ ܒܘܩܪܝ ܩܬܘܟܘܢ ܪܒܝ، ܟܐ ܝܠܗ ܦܪܝܫܐܝܬ ܓܘܪ̈ܢܐ ܕܐܘܡܬܢ ܘܥܕܬܬܢ. ܒܚܙܝܐ ܝܘܚ ܪܒܐ ܡܢܗ، ܣܒܒ ܐܢܝ ܝܢܐ ܦܪ̈ܨܘܦܐ. ܩܐ ܡܢܝ ܗܕܝܐ؟ ܐܢܐ ܗܕܝܐ، ܐܢܐ ܡܩܪܒܢܐ ܕܚܘܪܙܢ ܕراديو. ܐܢܐ ܗܘܪܝ ܒܡܢܝ ܡܩܪܒܢ ܗܕܝܐ؟ ܐܢܐ ܡܘ ܥܒܕܢ؟ ܕܐܟܝ ܡܕܥܝܢ ܩܐ ܐܬܪܐ ܚܝܠܢܐ ܡܐܟ Israel، ܥܙܝܙܝ، ܐܗܐ ܠܫܢܐ ܠܐ ܝܠܗ ܕܘܙ. ܕܐܟܝ ܡܕܥܝܢ ܩܐ ܕܐܘܐ ܥܪܒܝܐ ܕܡܠܝܘܢ̈ܐ ܥܒܕܘ ܝܢܐ ܡܬܒܥܢ̈ܐ ܘܗܡܙܘܡܐ ܝܠܗ ܓܘ channels ܟܠ ܝܘܡ، ܟܠ ܝܘܡ ܥܒܕܝ ܠܗ ܬܦܩܝܬ̈ܐ، ܠܐ ܝܘܢ ܒܝܕܥܝܐ ܒܠܕ ܝܬܘܢ ܒܝܗ ܝܢ ܠܐ. ܐܝܢܐ my point is، ܐܢܐ ܢܘܩܙܐ ܕܝܝ ܘܒܥܝܢ ܡܪܫܢ ܟܠ ܒܢܘܢ̈ܐ ܕܐܘܡܬܢ ܐܬܘܪ̈ܝܐ ܟܠ ܕܘܟܐ ܡܢܝ ܕܝܠܗ ܒܫܡܥܐ ܠܕܐܗܐ ܬܦܩܬܐ. ܘܦܪܨܘܦܐܝܬ ܐܚܬܘܟܘܢ ܪܒܝ، ܐܗܐ ܠܦܐ ܕܠܫܢܐ ܝܠܗ ܐܪܡܝܐ ܘܠܫܢܐ ܝܠܗ ܐܬܘܪܝܐ، ܝܕܥܢ ܠܐ ܝܠܗ ܒܪܝܐ ܕܐܕܝܘܡ، ܝܠܗ ܒܪܝܐ ܡܢ ܪܒܐ ܫܢ̈ܐ. ܐܝܢܐ ܗܠ ܗܕܝܐ ܥܓܝܒܘܬܐ، ܡܘܕܝ ܝܠܗ ܫܪܝܬܐ ܕܐܗܐ ܡܢܕܝ؟ ܐܝܡܢ ܝܢ ܕܐܟܝ ܡܨܚ ܫܪܚ ܠܕܐܗܐ ܩܛܪܐ ܕܠܫܢܐ ܐܪܡܝܐ ܝܠܗ ܝܢ ܐܬܘܪܝܐ ܝܠܗ؟ ܐܝܡܢ ܒܚܙܝܐ ܝܘܚ ܥܪܒܝܐ ܘܝܗܘܕܝܐ ܗܡܙܘܡܐ ܝܢܐ ܒܣ ܘܐܡܘܬ̈ܐ ܐܚܪ̈ܢܐ ܘܐܚܢܢ ܡܨܢ ܐܡܪܢ ܡܚܠܝܬܐ ܛܠܝܐ ܝܢ ܠܐ ܝܘܚ ܬܚܡܘܢܐ ܒܣ. ܡܘܕܝ ܝܠܗ ܫܪܝܬܐ ܪܒܝ؟ ܐܚܢܢ ܟܡܐ ܕܠܝܬ ܠܢ ܚܝܠܐ ܘܫܘܠܛܢܐ، ܐܝܐ ܝܠܗ ܥܠܬܐ ܕܝܢ، ܘܐܗܐ ܝܠܗ ܡܛܝܬܐ ܕܝܢ. ܒܣ ܠܫܢܐ، ܝܥܢܝ ܠܫܢܐ ܐܪܡܝܐ، ܗܪ ܚܒܪܐ ܕܐܪܡܝܐ. ܚܒܪܐ ܕܐܪܡܝܐ ܝܠܗ ܐܪܡܝܐ. ܐܪܡܝܐ ܗܢܘ ܕܝܢ ܗܘ ܕܩܒܠ ܠܡܫܝܚܝܘܬܐ ܡܢ ܒܢܝ̈ ܐܘܡܬܢ. ܘܐܪܡܝܐ ܗܢܘ ܕܝܢ ܗܘ ܚܢܦܐ ܝܢ ܗܘ ܕܦܝܫܠܗ ܠܬܘܕܝܬܐ ܠܐ ܩܒܠ ܠܗ ܠܡܫܝܚܝܘܬܐ. ܦܐܪܡܝܐ ܘܐܪܡܝܐ ܬܪܘܝ ܝܢܐ ܡܐܟ ܕܐܡܪܚ ܢܝ، ܡܢ ܚܕ ܡܢܬܐ ܡܢ ܡܠܟܘܬܐ ܕܒܢܝ̈ ܐܘܡܬܢ ܐܬܘܪܝܬܐ. ܦܠܫܢܐ ܐܪܡܝܐ، هل معقولة ܝܠܗ إنه ܚܕܐ ܐܘܡܬܐ ܗܕܟܐ ܓܢܒܪܬܐ ܘܚܕܐ ܐܘܡܬܐ ܗܕܟܐ ܝܙܠܐ ܫܚܠܦܐ ܠܫܢܐ ܕܝܗ ܠܚܕܟܡܐ ܡܢܘ̈ܬܐ ܓܘ ܐܡܦܪܛܘܪܘܬܐ ܕܝܗ ܝܢ ܡܠܟܘܬܐ ܕܝܗ؟ ܐܝ ܚܕ ܡܢܕܝ ܠܐ ܡܬܩܒܠܢܐ ܝܠܗ. ܘܐܚܢܢ ܩܒܠ ܠܢ ܣܪܛܐ ܐܪܡܝܐ، ܠܐ ܩܒܠ ܠܢ ܠܫܢܐ ܐܪܡܝܐ. وبعدين ܐܝ ܓܠܛܐ ܝܠܗ ܕܐܡܪܝ ܥܒܕܚ ܬܘܪܓܡܐ ܡܢ ܠܫܢܐ ܐܪܡܝܐ ܠܠܫܢܐ ܐܫܘܪܝܐ، ܠܝܬ ܬܘܪܓܡܐ. ܘܪܒܐ ܡܢ، ܥܡ ܐܝܩܪܝ ܩܐ ܪܒܐ ܡܢ ܦܪ̈ܨܘܦܐ ܕܝܢ ܓܘ ܐܘܡܬܐ ܕܝܢ، ܗܕܝܐ ܥܒܕܐ ܝܢܐ ܟܬܒ̈ܐ، ܡܦܫܘܩܐ ܝܢܐ ܟܬܒ̈ܐ، ܒܣ ܟܬܒ̈ܐ ܝܢܐ ܬܘܪܓܡܐ. ܬܘܪܓܡܐ ܡܢ ܠܫܢܐ ܐܪܡܝܐ، ܗܝ ܠܝܬ ܓܗܐ ܬܘܪܓܡܐ. ܗܝ ܡܦܫܩܬܐ ܝܠܗ، توضيح ܝܠܗ، تفسير ܝܠܗ، ܡܢܗܪܬܐ ܝܠܗ. ܬܘܪܓܡܐ ܝܠܗ من لغة إلى لغة أخرى، من language to another language، من ܣܦܪܘܟ to another ܣܦܪܘܟ. ܦܐ ܐܚܢܢ ܝܥܢܝ ܦܠܚ ܓܘ ܓܠܛܐ ܗܪ ܒܓܢܢ. ܣܒܒ ܓܗ ܩܒܠܚ ܢܝ إنه ܠܫܢܐ ܕܐܝܐ ܐܘܡܬܐ ܦܝܫܐ ܝܠܗ ܩܪܝܐ ܡܢ ܫܘܪܝܐ. ܐܝܢ ܠܐ قومياً ܦܝܫܠܗ ܩܪܝܐ ܐܫܘܪܝܐ ܝܢ ܐܬܘܪܝܐ. ܐܝ ܐܡܪܝ ܘܡܢܝ ܝܬܘܢ ܐܚܬܘܢ؟ ܝܐܡܪܝ ܐܚܢܢ ܫܘܪܝܐ. ܣܒܒ ܠܝܬ ܓܗܐ ܚܕ ܟܐܦܐ ܚܙܝܐ ܘܡܘܫܟܚܐ ܘܟܬܝܒܐ ܐܠܗ ܫܒܘܩ ܡܢ ܠܫܢܐ ܕܝܢ، ܡܢ ܩܕܡ ܡܫܝܚܐ. ܐܢ ܕܐܝܬ ܓܗܐ ܚܕ ܟܐܦܐ ܗܠ ܕܝܗ ܟܬܝܒܐ ܓܘ ܟܠܗ ܕܘܢܝܐ، ܓܘ ܟܠܗ ܬܒܝܠ، ܟܬܝܒܐ ܒܚܕ ܠܫܢܐ ܐܚܪܢܐ، ܩܒܠܚ ܠܗ. ܒܣ ܗܠ ܗܕܝܐ ܠܐ ܝܢܐ ܡܘܫܟܚܐ ܫܒܘܩ ܡܢ ܠܫܢܐ ܕܝܢ. ܦܐ ܐܘܐ ܝܠܗ ܠܫܢܐ ܫܘܪܝܐ، ܝܥܢܝ بداية ܕܟܠ، ܡܫܪܝܬܐ ܕܟܠ، ܒܝܗ ܡܫܘܪܐ ܠܗ ܟܠܗ ܒܪܝܬܐ. ܟܠܗ ܬܒܝܠ ܒܝܗ ܡܫܘܪܐ ܠܗ. ܝܥܢܝ 10000 ܫܢ̈ܐ ܡܢ ܩܕܡ ܡܫܝܚܐ، 7000 ܫܢ̈ܐ ܡܢ ܩܕܡ ܡܫܝܚܐ، ܗܠ ܣܪܛܐ ܩܕܡܝܐ ܕܦܝܫ ܠܗ ܟܬܝܒܐ 3200 ܡܢ ܩܕܡ ܡܫܝܚܐ. ܦܐ ܐܢܝ ܟܠܗ ܝܗܘܐ ܫܘܪܝܐ، ܘܐܚܢܢ ܝܘܚ ܫܘܪܝܐ ܕܐܗܐ ܠܫܢܐ. ܪܒܝ، ܐܢܐ ܠܐ ܒܥܝܢ ܝܕܥܢ ܪܒܐ ܐܢܫ̈ܐ ܒܬ ܚܡܠܝ، ܐܝܢܐ ܪܒܐ ܐܝܬ ܠܝ ܒܘܩܪ̈ܐ، ܐܝܢܐ ܗܘܝܢ ܐܠܝܨܐ ܝܢ مجبور، I have to، ܩܕ ܡܟܪܢ ܕܒܘܫ ܙܘܕܐ ܡܨܢ ܩܕ ܩܛܢܐ ܘܕܗܘܝܐ ܦܪܣܬ ܕܒܘܫ ܡܛܝܐ ܐܓܪ̈ܝܬܐ ܓܘܗ. ܐܝܬ ܡܓܕ ܡܢܕܝ ܚܕܬܐ ܡܘܠܦ ܠܘܟ ܩܬܢ ܓܘ ܕܐܗܐ ܬܦܩܬܐ. ܒܘܩܪܢ ܩܬܘܟܘܢ ܪܒܝ، ܩܕ ܫܡܛܢܐ، ܝܢ ܡܝܬܪܢ ܒܘܫ ܙܘܕܐ ܬܚܡܢܬܘܢ ܕܥܒܕܝܬܘܢ ܓܘ ܕܥܬܝܕ ܥܠ ܚܠܩܝ̈ܬܐ ܕܡܢܗܪܢ̈ܐ ܘܡܦܠܚܝܬܘܢ ܠܡܨܥܝ̈ܐ ܐܝܟ YouTube ܘܕܘܟܢ̈ܐ ܐܚܪ̈ܢܐ. ܗܡܘܢܢ ܐܢܐ ܡܩܘܝܬܝ ܝܠܗ ܩܐ ܟܠܗ ܚܒܝܒ̈ܢ، ܟܠܗ ܚܘܪܙܐ ܕܝܬܘܢ ܐܬܘܪ̈ܝܐ ܦܪܣܩܠܝܐ ܦܪܣܚܙܘܝܐ ܕܬܦܩܝ ܒܝܘܟܘܢ، ܦܪܝܫܐܝܬ ܟܠܗ ܐܢܝ ܐܢܫ̈ܐ ܡܘܪ̈ܕܢܐ ܘܝܠܝܦ̈ܐ ܘܐܟܕܝܡܝ̈ܐ. ܐܟܕܝܡܝ̈ܐ ܝܢ ܐܢܝ ܕܝܢܐ ܫܩܝܠܐ ܠܩܪܛܝܣܐ، ܕܒܘܫ ܙܘܕܐ ܕܡܠܦܝܬܘܢ. ܬܚܡܢܬܘܢ ܪܒܝ ܒܕܥܬܝܕ ܕܥܒܕܝܬܘܢ ܠܘܟܘܢ channels ܓܘ ܝܢ ܬܘܪ̈ܥܬܐ ܝܢ قنوات ܓܘ YouTube ܘܕܘܟܢ̈ܐ ܐܚܪ̈ܢܐ ܕܡܠܦܝܬܘܢ ܐܢܫ̈ܐ؟ ܒܐܘܪܚܐ ܕܐܝܐ video ܡܚܕܝܬܘܢ ܐܗܐ ܨܘܪܬܐ ܫܦܝܪܬܐ ܘܒܪܝܬܘܢ ܪܒܐ ܡܢ ܪܡܙ̈ܐ ܘܦܨܠܝܬ̈ܐ ܕܝܬܘܢ ܦܘܨܠܐ، ܘܗܠܒܬ ܒܚܙܝܐ ܝܘܢ ܠܟܣܝܩܘܢ̈ܐ ܘܟܬܒܘܢ̈ܐ ܘܟܬܒ̈ܐ. ܡܘܕܝ ܝܬܘܢ ܒܚܫܒܐ ܒܕܥܬܝܕ ܡܨܬ ܓܠܬ ܠܢ ܠܚܕܟܡܐ ܡܢ ܬܪܡܝܬ̈ܐ ܝܢ projects ܝܢ ܬܚܡܢܝܬ̈ܐ ܕܒܥܝܬܘܢ ܥܒܕܝܬܘܢ ܠܗܘܢ؟ ܒܚܝܪܐ ܕܡܪܢ. ܝܥܢܝ ܪܒܐ ܡܢ ܚܘܪ̈ܢܐ ܘأصدقاء ܘܝܥܢܝ ܡܠܦܢ̈ܐ ܘܡܪܐ ܘܠܐ ܕܥܒܕܚ ܚܕ ܡܢܕܝ ܗܘܐ ܝܥܢܝ ܪܘܫܡܝܐ ܘܦܐܫ ܡܐܟ ܕܐܡܪܚ، ܝܥܢܝ ܦܪܝܣܐ ܓܘ ܐܝܐ ܕܦܐ ܢܘܠܝܐ، ܩܕ ܡܨܚ ܡܝܬܪܚ ܠܒܢܝ̈ ܐܘܡܬܢ ܒܟܠ ܐܝܟܐ ܕܝܢܐ. ܣܒܒ ܗܕܝܐ ܐܢܝ وسائل التواصل الاجتماعي ܪܒܐ ܐܢܢܩܝܐ ܝܢܐ ܩܕ ܡܡܛܚ ܐܗܐ ܐܓܪܬܐ ܕܠܫܢܐ ܕܝܢ، ܘܒܚܝܪܐ ܕܡܪܢ ܒܗܘܝܐ ܗܘ ܡܢܕܝ. ܪܒܝ ܥܡܢܘܐܝܠ، ܒܣ ܡܙܝܕܢ ܗܘܐ ܚܕ ܡܢܕܝ، إنه ܡܦܠܚܬܐ ܕܚܒܪ̈ܢܐ ܝܢ ܚܫܚܬܐ، ܘܠܐ ܡܦܠܚܚ ܒܚܕܐ ܐܘܪܚܐ ܪܒܐ ܕܘܙ ܘܫܪܝܪܬܐ. ܣܒܒ ܦܪܨܘܦܐ ܠܐ ܝܠܗ ܩܪܝܐ lecture ܕܝܢ، ܠܐ ܝܠܗ ܩܪܝܐ نصوص ܕܝܢ، ܡܣܝܚ̈ܐ ܕܝܢ، ܪܒܐ ܙܚܡܬ ܝܠܗ ܫܩܠ ܚܒܪ̈ܢܐ ܡܢ ܠܟܣܝܩܘܢ ܘܟܬܒ ܚܕ ܡܫܘܚܬܐ ܝܢ ܚܕ نص. ܦܐ ܚܒܪ̈ܢܐ ܠܐ ܝܢܐ ܐܬܝܐ ܕܘܙ، ܘܚܒܪ̈ܢܐ ܠܐ ܝܢܐ ܐܬܝܐ ܒܫܘܦܝܗܝ، ܘܪܢܝܐܝܬ ܓܘ ܠܫܢܐ ܦܝܫܐ ܓܠܛܐ ܝܢܐ. ܣܒܒ ܒܒܘ̈ܬܢ، ܐܒܗ̈ܐ ܕܝܢ ܓܘ ܡܘܫܚܬܐ ܕܝܗܝ ܝܢ ܓܘ ܡܣܝܚ̈ܐ ܕܝܗܝ ܝܢ ܓܘ نصوص ܕܝܗܝ، ܡܘܦܠܚܐ ܝܢܐ ܠܚܫܚܬܐ ܒܚܕܐ ܐܘܪܚܐ ܪܒܐ ܕܘܙ. ܐܝܢܐ ܐܚܢܢ ܟܕ ܠܐ ܝܕܥܚ ܠܫܢܐ ܕܝܢ. ܦܩܕܘܢ ܪܒܝ، ܩܕ ܐܝܬ ܠܝ ܒܘܩܪܐ، ܝܢ ܐܚܬܘܟܘܢ ܡܕܟܘܪܐ ܝܬܘܢ ܥܠ ܙܡܪܐ، ܘܒܚܫܒܐ ܝܬܘܢ ܩܕ ܙܡܪܐ ܟܬܒ̈ܐ، ܚܕܟܡܐ ܡܢ ܟܬܒ̈ܐ، ܐܚܢܢ ܗܡܙܘܡܐ ܝܘܚ ܠܫܢܐ، ܐܝܬ ܠܝ ܣܒܪܐ ܕܗܘܝ ܩܒܠܝ ܠܗ ܡܢܕܝ. ܒܚܫܒܐ ܝܬܘܢ ܐܝܬܢ ܚܕܟܡܐ ܦܘܕܐ ܝܢ ܚܠܛܐ، أخطاء، mistakes، ܓܘ lyrics، ܓܘ ܚܒܪ̈ܢܐ ܕܙܡܪ̈ܝܬܐ؟ ܡܦܠܚܬܐ ܕܚܒܪ̈ܢܐ ܓܘ ܙܡܪ̈ܝܬܐ، ܣܒܒ ܙܡܪܐ ܝܠܗ، ܙܡܪܐ ܝܠܗ، ܝܥܢܝ، ܚܕ ܐܘܡܢܐ ܩܕܝܫܐ ܕܡܡܛܐ ܐܓܪܬܐ ܕܝܗ، ܡܡܛܐ ܐܓܪܬܐ ܠܫܢܝܬܐ ܩܐ ܐܘܡܬܐ. ܘܗܘ ܝܠܗ ܕܦܪܣ ܠܗ ܠܫܢܐ ܩܐ ܒܢܝ̈ ܐܘܡܬܢ ܘܡܠܦ ܠܫܢܐ ܩܐ ܒܢܝ̈ ܐܘܡܬܢ. ܦܐ ܐܢ ܙܡܪܐ ܡܦܠܚ ܚܒܪ̈ܢܐ ܓܠܛܐ ܘܚܫܚܬܐ ܕܠܐ ܒܫܘܦܝܗܝ ܘܠܐ ܒܕܘܟܝܗܝ، ܡܠܦ ܩܐ ܐܘܡܬܐ ܟܠܗ ܓܠܛܐ ܘܡܠܦ ܩܐ أجيال ܕܝܢ، ܝܢ ܫܪ̈ܘܬܐ ܕܝܢ ܦܘܕܐ ܘܓܠܛܐ. ܐܝܐ ܪܒܝ، ܐܪܐ ܝܠܗ ܟܝܬܐ ܩܐ ܙܡܪܐ ܕܝܠܦ ܠܫܢܐ ܐܬܘܪܝܐ، ܝܢ ܟܬܒܐ ܕܙܡܪ̈ܝܬܐ ܓܪܓ ܘܠܐ ܝܠܗ، ܝܥܢܝ it's a must ܩܕ ܝܠܦ ܠܫܢܐ ܐܬܘܪܝܐ؟ ܩܐ ܬܪܘܝ، ܝܥܢܝ ܒܢܝ̈ ܐܘܡܬܢ ܣܘܐ ܟܬܒܐ ܝܠܗ، ܘܠܐ ܕܩܪܐ نصوص ܕܝܢ ܒܠܫܢܐ ܕܝܢ، ܘܙܡܪܐ ܕܝܢ ܘܠܐ ܕܩܪܐ ܠܫܢܐ ܕܝܢ ܘܝܠܦ ܠܫܢܐ ܕܝܢ ܘܩܪܐ نصوص ܕܝܢ، ܡܣܝܚ̈ܐ ܕܝܢ. ܩܕ ܡܨܐ ܡܦܠܚ ܐܘܐ ܚܒܪܐ ܒܪܗܬܘܬܐ ܘܣܢܝܘܬܐ. ܣܒܒ ܐܚܢܢ ܥܡ ܩܪܝ ܩܐ ܟܠܝܗܝ ܒܢܝ̈ ܐܘܡܬܐ ܕܝܢ ܘܥܡ ܩܪܝ ܩܐ ܟܠܝܗܝ، ܡܚܕܝܐ ܐܚܢܢ ܕܐܟܝ ܐܬܝܐ ܠܐܟܐ ܕܐܢܝ ܐܬܪ̈ܘܬܐ. ܐܚܢܢ ܠܐܟܐ ܒܐܬܝܐ ܝܘܚ ܠܐ ܝܘܚ ܒܚܝܐ ܠܫܢܐ، ܝܘܚ ܝܠܦܐ ܠܫܢܐ. ܦܝܠܦܬܐ ܕܠܫܢܐ ܦܪܝܫܬܐ ܝܠܗ ܡܢ ܚܝܘܬܐ ܕܠܫܢܐ. أطفال ܕܝܢ، ܒܢܘܢ̈ܐ ܕܝܢ، ܒܢܬ̈ܐ ܕܝܢ، ܓܘ ܕܐܢܝ ܐܬܪ̈ܘܬܐ، ܠܐ ܝܢܐ ܒܚܝܐ ܠܫܢܐ ܕܝܢ. ܝܠܦܐ ܝܢܐ ܠܫܢܐ ܕܝܢ. ܦܙܚܡܬ ܝܠܗ. بينما ܠܫܢܐ ܕܐܢܓܠܝܙܝ، ܣܘܝܕܝ، ܓܪܡܢܝ، ܟܠ ܠܫܢ̈ܐ ܐܚܪ̈ܢܐ، ܝܠܘܦ̈ܐ ܕܝܢ، ܒܢܘܢ̈ܐ ܕܝܢ، ܐܢܝ ܒܚܝܐ ܝܢܐ ܠܫܢܐ. يعيشون اللغة. ܝܥܢܝ ܒܚܝܐ ܝܢܐ ܠܫܢܐ، ܠܐ ܝܢܐ ܒܝܠܦܐ ܠܗ. ܦܐܘܦ ܙܡܪ̈ܐ ܕܝܢ ܠܐ ܝܕܥܝ ܠܫܢܐ، ܟܬܒ̈ܐ ܕܝܢ ܠܐ ܝܕܥܝ ܠܫܢܐ، ܝܢܐ ܝܠܦܐ ܠܫܢܐ. ܦܐܝܡܢ ܝܠܦ ܠܫܢܐ ܠܐ ܝܠܗ ܡܚܐ ܕܚܝܐ ܠܗ ܠܫܢܐ ܡܢ ܙܥܘܪܘܬܐ ܕܝܗ ܘܟܬܒ ܒܝܗ. ܘܡܐ ܛܒ ܡܐ ܫܦܝܪ ܝܠܗ، ܣܘܕܢܬܐ ܝܠܗ ܐܝܡܢ ܟܬܒܐ ܡܦܠܚ ܠܫܢܗ ܘܡܦܠܚ ܐܬܘܬ̈ܗ ܐܝܡܢ ܟܬܒ ܫܥܪ̈ܐ، ܣܒܒ ܗܡܘܢܐ ܝܘܢ ܒܨܘܪܐ ܐܝܬܠܢ ܡܢ ܟܬܒ̈ܐ ܘܐܝܬܠܢ ܡܢ ܕܗܝ ܦܬܐ ܐܚܪܬܐ ܟܬܒ̈ܐ ܟܐ ܟܬܒܝ ܒܠܫܢܝܗܝ، ܣܒܒ ܝܕܥܢ ܐܝܡܢ ܟܬܒ ܒܠܫܢܐ ܕܝܗ ܪܒܐ ܡܢܕܝܢ̈ܐ، ܪܒܐ ܦܪܝܫܘܬܐ ܐܝܬ، ܝܥܢܝ اختلاف، difference. ܠܐ ܝܘܢ ܒܝܕܥܝܐ ܒܣ ܣܓܪܝܬܘܢ ܝܢ ܠܐ ܪܒܝ، ܝܥܢܝ ܩܐ ܛܘܦܣܐ ܐܢ ܟܬܒܬ ܠܗ ܫܥܪܐ ܒܥܪܒܝ، ܐܝܢܐ ܗܘ ܡܣܘܪܬ ܝܢ ܩܪܚ ܠܗ ܓܪܫܘܢܝ، ܝܢ ܒEnglish. ܡܘܕܝ ܝܠܗ ܦܘܢܝܘܟܘܢ ܕܐܗܐ ܡܢܕܝ؟ ܝܬܝܪ ܡܢ ܕܐܢܝ ܥܡ ܩܪܝ ܟܠܝܗܝ ܕܝܢܐ ܟܬܒܐ ܫܥܪ̈ܐ ܝܢ ܡܚܪ̈ܐ ܩܐ ܙܡܪ̈ܐ ܕܝܢ ܟܠܗ ܟܬܒܝ ܠܗ ܒܠܫܢܐ ܛܝܝܐ، ܝܥܢܝ ܒܝܕ ܥܪܒܝ، ܓܪܫܘܢܝ ܟܬܒܝ ܠܗ ܐܝܟ ܕܦܘܩܕ ܠܘܟ. ܦܒܘܬ ܗܕܟܐ ܪܒܐ، ܝܥܢܝ ܪܬܡܬܐ ܕܚܒܪܐ ܘܗܓܝܬܐ ܕܚܒܪܐ ܘܗܓܝܐ ܕܝܗ ܘܐܝܟܐ ܟܠܐ ܘܐܝܟܐ ܡܫܪܐ ܘphonology ܕܝܗ ܒܗܘܐ ܓܠܛܐ، ܘܡܠܦ ܓܠܛܐ ܘܦܪܣ ܓܠܛܐ. ܘܪܒܐ ܡܘܚܒܐ ܠܝ ܦܘܫܩܐ ܪܒܐ. ܡܘ ܐܚܪܢܐ ܪܒܝ ܡܚܘܒܐ ܝܬܘܢ؟ ܝܕܥܚ ܐܚܢܢ، ܐܢܐ ܒܥܝܢ ܗܘܐ ܒܘܫ ܡܟܪܢ ܗܘܐ ܠܗ، ܐܝܢܐ ܠܐ ܝܘܚ ܒܨܒܝܐ، ܝܥܢܝ ܒܕܘܙܘܬܐ ܠܐ ܝܘܚ ܒܨܒܝܐ ܡܢ ܗܡܙܡܝܬܘܟ ܣܒܒ ܪܒܐ، ܝܕܥܬ ܡܘ ܪܒܝ، ܒܨܘܪܐ ܒܚܙܝܐ ܝܘܚ ܐܕܝܘܡ ܝܘܡܐ ܗܕܝܐ ܫܘܪܝܬܐ ܝܠܗ، ܐܝܢܐ ܓܪܓ ܗܡܙܡܝܬܘܢ ܪܒܐ ܪܒܝ ܐܚܬܘܟܘܢ، ܐܢܐ ܕܝܘܚ ܒܐܡܪܐ ܩܐ ܡܝܩܪܘܬܘܟܘܢ، ܕܗܕܝܐ ܥܕܢܐ ܝܠܗ ܓܪܓ ܪܒܐ ܡܠܦܝܬܘܢ ܪܒܝ. ܓܪܓ ܐܚܬܘܟܘܢ ܛܥܝܢܐ ܠܩܪܛܝܣܐ، ܓܪܓ ܗܡܙܡܝܬܘܢ. ܒܨܘܪܐ ܠܐ ܝܪܚܐܝܬ ܓܪܓ، ܪܒܐ ܦܪܣ ܚܙܘܐ، ܝܢ ܗܕܝܐ ܕܝܢܘܒܝ ܚܫ ܠܗ. ܓܪܓ ܐܢܐ ܗܡܘܢܐ ܝܘܢ ܝܪܚܐܝܬ ܓܪܓ ܕܦܫܝ ܒܝܘܟ ܪܒܝ، ܗܕܝܐ ܒܠܟܐ ܡܪܥܐ ܕܪܝܫܐ ܦܝܐ ܡܢܘܟ. ܐܝܢܐ ܬܘܪܥܐ ܐܚܪܢܐ، ܝܥܢܝ قنوات ܘܦܪܣ ܚܙܘܐ ܡܝܩܪ̈ܐ ܐܚܪܢܐ ܓܘ ܒܢܘܢ̈ܐ ܕܐܘܡܬܢ ܐܝܟܐ ܕܝܢܐ، ܗܡܘܢܐ ܝܘܢ ܒܟܝܕܝܢ ܩܕ ܗܡܙܡܝ ܡܢܘܟܘܢ، ܘܥܡ ܟܠܝܗܝ ܐܢܝ ܝܠܝܦ̈ܐ ܘܐܟܕܝܡܝ̈ܐ، you have to talk ܪܒܝ، ܓܪܓ ܡܠܦܝܬܘܢ ܠܢ ܐܗܐ ܐܘܡܬܐ، ܗܕܟ ܝܠܗ ܨܝܬܐ، ܗܕܟ ܝܠܗ ܣܢܝܩܬܐ ܕܝܠܦܝ، ܕܡܓܕ ܗܡܫܐ ܒܠܟܐ ܕܡܕܟܪܢܘܟ ܒܕܗܘ ܚܒܪܐ ܩܕ ܚܨܕܐ ܪܒܐ ܝܠܗ ܘܚܙܕܐ ܚܕܟܐ ܝܢܐ. ܬܘܕܝ ܪܒܝ ܚܕܐ ܓܗܐ ܐܚܪܬܐ، ܡܚܘܒܐ ܝܬܘܢ ܚܕ ܡܢܕܝ ܐܡܪܝܬܘܢ ܐܝܬܠܘܟܘܢ ܓܘ ܬܚܡܢܬܘܟܘܢ ܡܢ ܩܕܡ ܚܬܡܚ؟ ܚܘܒܝ ܘܐܝܩܪܝ ܩܐ ܟܠܘܟܘܢ ܪܒܝ ܥܡܢܘܐܝܠ، ܘܚܘܒܝ ܘܐܝܩܪܝ ܩܐ ܟܠܝܗܝ ܫܡܘܥ̈ܐ ܘܟܠܝܗܝ ܚܙܝܢ̈ܐ ܘܟܠܝܗܝ ܦܠܚ̈ܐ ܘܟܠܝܗܝ ܕܝܬܘܢ ܗܝܘܪܐ ܚܕ ܘܐܚܪܢܐ، ܐܝܐ ܝܠܗ ܐܘܡܬܝܘܬܐ ܘܐܝܐ ܝܠܗ ܗܝܡܢܘܬܐ. ܟܠܝܗܝ ܦܠܚܝ ܡܚܕܕܐ ܘܟܠܝܗܝ ܗܝܪܝ ܚܕ ܘܐܚܪܢܐ ܘܣܢܕܝ ܚܕ ܘܐܚܪܢܐ. ܐܝܐ ܝܠܗ ܐܘܡܬܝܘܬܐ ܕܝܢ ܘܐܝܐ ܝܠܗ ܗܝܡܢܘܬܐ ܕܝܢ. ܪܒܝ ܬܘܕܝ ܓܘܪܬܐ ܩܐ ܐܝܩܪܘܟ، ܐܢܐ ܠܐ ܝܘܢ ܚܫܝܚܐ ܒܬ ܦܝܫܢ ܝܠܘܦܐ ܩܬܘܟܘܢ، ܒܘܫ ܝܠܗ ܠܚܘܡܬܐ ܚܒܪܐ ܕܪܒܝ، ܪܒܐ ܝܩܘܪܐ ܝܠܗ ܩܬܝ، ܬܘܕܝ ܓܘܪܬܐ ܩܬܘܟܘܢ، ܒܣܝܡܐ ܪܒܝ ܠܕܐܗܐ ܐܝܩܪܘܟܘܢ، ܐܝܢܐ ܪܒܐ ܒܚܕܝܐ ܝܘܢ ܕܗܘܢ ܝܠܘܦܐ ܒܘܫ ܝܠܗ ܒܣܡܬܐ ܘܒܘܫ ܣܘܕܢܬܐ ܝܠܗ، ܒܘܫ ܡܨܚ ܦܠܚܚ ܡܢ ܓܒܐ ܕܗܘܚ ܪܒܝܐ. ܬܘܕܝ ܪܒܝ ܩܬܘܟܘܢ، ܘܒܚܝܠܐ ܕܡܪܢ ܡܢܕܪܫ ܚܕܐ ܓܗܐ ܐܚܪܬܐ. ܘܐܢܐ ܪܓܐ ܕܟܠܘܟܘܢ ܝܘܢ ܥܙܝܙ ܥܡܢ. ܡܢܘܟܘܢ ܕܝܠܝܦܚ ܪܒܝ ܠܕܐܗܐ ܡܟܝܟܘܬܐ. ܚܝܝܬܘܢ. ܚܒܝܒ̈ܢ، ܐܢܐ ܝܗܘܐ ܡܠܦܢܐ ܕܝܢ، ܪܒܐ ܒܚܕܝܐ ܝܘܢ ܕܪܒܝ ܡܘܫܐ ܕܘܝܕ ܝܗܘܐ ܚܕ ܡܢ ܕܐܢܝ ܟܘܟܒ̈ܐ ܘܦܠܝܛ̈ܐ ܕܝܘܚ ܝܠܝܦܐ ܡܢܝܗܝ، ܚܕܝ ܠܝ ܪܒܐ ܘܡܐܟ ܕܥܬܝܕ ܬܦܝܩܐ ܝܘܚ ܡܢ ܡܠܦܢܢ. ܐܝܬܠܝ ܚܕ ܪܒܝ ܐܚܪܢܐ ܒܥܝܢ ܬܦܩܢ ܒܝܗ ܬܠܬܐ ܥܕܢܐ، ܐܝܢܐ ܓܘ ܝܘܪܕܢܢ ܡܘܠܦܐ ܝܢܐ ܩܬܝ، ܬܪܝ ܡܢܝܗܝ ܡܨܝ ܠܝ ܬܦܩܢ ܒܝܗ، ܦܝܫܠܗ ܗܘ ܬܠܬܐ. ܐܝܬܠܝ ܣܒܪܐ ܪܒܝ، ܚܡܠ ܠܢ ܪܒܐ ܒܕܐܗܐ ܬܦܩܬܐ، ܘܝܗܒܬ ܠܢ ܩܘܠܐ ܠܐ ܗܘܝܐ ܐܚܪܝܬܐ ܒܕܥܬܝܕ ܒܬ ܝܗܒܬ ܠܢ ܩܘܠܐ ܕܬܦܩܚ ܒܢܘܟ ܒܚܕܟܡܐ ܫܒܘܥ̈ܐ ܐܚܪ̈ܢܐ ܝܢ ܝܪ̈ܚܐ ܕܝܗܒܚ ܠܘܟ ܡܢܝܚܬܐ ܝܢ ܡܨܥ̈ܐ ܐܚܪ̈ܢܐ ܕܦܪܣ ܚܙܘܐ ܘܦܪܣ ܩܠܐ ܬܦܩܝ ܒܝܘܟ ܩܕ ܡܠܦܬ ܗܡܫܐ، ܠܐ ܟܠܬ ܡܠܦܬܐ ܪܒܝ. ܐܡܝܢ. ܒܚܝܠܐ ܕܡܪܢ. ܒܚܝܠܐ ܕܡܪܢ. ܪܒܐ ܒܫܝܢܐ ܪܒܝ ܘܝܘܡܐ ܗܘܐ ܒܪܝܟܐ ܩܬܘܟ. ܒܣܝܡܐ. ܬܘܕܝ ܣܓܝ. ܦܘܫ ܡܫܝܢܐ. ܒܫܝܢܐ.